ຢູ່ບົນໂລກໃບນີ້ ທຸກຊົນຊາດ ທຸກສາສະໜາ ຕ່າງມີທີ່ໄປທີ່ມາບໍ່ຕ່າງກັນດອກ. ມີປະເພນີກໍບໍ່ຕ່າງກັນ, ມີວັດທະນະທຳ, ມີຄວາມເຊື່ອ, ມີຄວາມເຫັນ, ມີຄະຕິ, ມີຈັນຍາບັນ, ກໍມີທີ່ໄປທີ່ມາບໍ່ຕ່າງກັນ. ໝາຍເຖິງຄວາມຍຶດໝັ້ນຖືໝັ້ນ ທັງຄວາມເຊື່ອ ທັງຈັນຍາບັນ ແລ້ວກໍມີເຜົ່າພັນ ສືບເຊື້ອສາຍ ເປັນເຄື່ອງຜູກມັດຈິດມັດໃຈເຊິ່ງກັນແລະກັນ ໃຫ້ຢູ່ຮ່ວມນຳກັນໄດ້. ແລ້ວກໍມີສິ່ງໜຶ່ງທີ່ບໍ່ຕ່າງກັນອີກ, ຄວາມເຫັນແກ່ຕົວບໍ່ຕ່າງກັນ. ສັດໂລກເປັນສັດສັງຄົມ, ຢູ່ນຳກັນເປັນສັງຄົມ, ແຕ່ວ່າມີຄວາມເຫັນແກ່ຕົວເໝືອນກັນເບິດ. ເພາະວ່າຄວາມເຫັນແກ່ຕົວນີ້ລະພາສັດທັງຫຼາຍມາເກີດ. ມັນບໍ່ວາງຄວາມເຫັນ, ມັນບໍ່ວາງຄວາມຄິດ, ມັນບໍ່ວາງຄວາມເຫັນ, ມັນກໍເລີຍມີຜິດ, ມັນກໍເລີຍມີຖືກ, ມັນກໍເລີຍມີຄວາມແຕກຕ່າງ. ແຕ່ຖ້າເວົ້າໂດຍທຳມະຊາດ, ໂດຍທຳມະຈິງໆ ບໍ່ແຕກຕ່າງກັນດອກ. ບໍ່ແຕກຕ່າງກັນ. ຄວາມທີ່ສັດໂລກ ບໍ່ວ່າຊິຄົນ ບໍ່ວ່າຊິສັດເດ້ ບາດນີ້ເໝືອນກັນເບິດ. ເກີດຂຶ້ນມາແລ້ວ ມີຄວາມແກ່ເປັນທຳມະດາ, ມີຄວາມເຈັບໄຂ້ໄດ້ປ່ວຍເປັນທຳມະດາ, ມີຄວາມພັດພາກຈາກສິ່ງທີ່ຮັກເປັນທຳມະດາ, ມີຄວາມຕາຍຈາກກັນເປັນທຳມະດາ. ບໍ່ຕ່າງກັນເລີຍ, ບໍ່ວ່າສັດ ບໍ່ວ່າຄົນ, ແລ້ວກໍບໍ່ໄດ້ກ່ຽວກັນເລີຍກັບຄຳວ່າຊົນຊາດສາສະໜາ. ນີ້ແຫຼະຈຶ່ງບອກວ່າ ທຳມະນີ້ແປວ່າຄວາມຈິງຂອງທຸກຊີວິດສັບພະສັດ, ຄວາມຈິງຂອງຄົນ ຂອງສັດ, ຄວາມຈິງຂອງໂລກເປັນໜຶ່ງດຽວກັນ, ມັນບໍ່ແບ່ງບໍ່ແຍກກັນໄດ້ດອກ. ທີ່ມັນແບ່ງມັນແຍກເພາະວ່າຄວາມຄິດເຫັນ ໃນຄວາມຄິດເຫັນທີ່ແຕກຕ່າງ, ແຕ່ວ່າກໍບໍ່ແຕກຕ່າງ, ເພາະທຸກໆຄົນນັ້ນທີ່ມີຄວາມຄິດເຫັນແຕກຕ່າງ ມາສະຫຼຸບລົງຕົງນີ້ທີ່ບໍ່ແຕກຕ່າງ, ເຫັນແກ່ຕົວ, ເຫັນແກ່ຕົວ, ມີຄວາມເຫັນແກ່ຕົວ, ເພາະຫຼາຍໆຢ່າງໃນການບີບບັງຄັບນະ ເຮັດໃຫ້ເກີດເຫັນແກ່ຕົວ. ຕົວເອງບໍ່ສະສົມທຳ, ບໍ່ສະສົມທານ, ບໍ່ສະສົມສິນ, ບໍ່ສະສົມພາວະນາ, ແລ້ວກໍບໍ່ມີປັນຍາຮອບຮູ້ໃນກອງສັງຂານ, ບໍ່ຮອບຮູ້ ແລ້ວກໍບໍ່ຮູ້ໂດຍຮອບວ່າສັດໂລກເປັນໄປຕາມກຳ, ວ່າເກີດມາແລ້ວກໍຕ້ອງແກ່ ຕ້ອງເຈັບ ຕ້ອງຕາຍ, ນີ້ກໍບໍ່ຮອບຮູ້ ແລ້ວກໍບໍ່ຮູ້ຮອບພ້ອມ, ຈຶ່ງຮຽກວ່າບໍ່ມີຄວາມແຕກສານໃນເລື່ອງຂອງກຳ. ນັ້ນແຫຼະ ວ່າມັນ ຄວາມທີ່ບໍ່ແຕກຕ່າງຄືເຫັນແກ່ຕົວ. ແມ່ນຊິມີຄວາມເຫັນແຕກຕ່າງ, ແຕ່ວ່າບໍ່ແຕກຕ່າງໃນຄວາມເຫັນແກ່ຕົວ, ເຂົ້າໃຈບໍ່ລະ? ແຕ່ວ່າມີຢູ່ສິ່ງໜຶ່ງ ຊຶ່ງມີຢູ່ໃນໃຕ້ຈິດສຳນຶກຂອງທຸກໆຄົນ, ຂອງທຸກໆຄົນ, ອັນນີ້ຈັດແຍກຂຶ້ນມາ ຄືເອົາສະເພາະມະນຸດ. ທຸກຄົນມີຄວາມປາດຖະໜາຢູ່ອັນໜຶ່ງເໝືອນກັນ ຄືໃຫ້ຕົວເອງເປັນສຸກ ແລ້ວກະເພື່ອນພ້ອງນ້ອງພີ່ຕະຫຼອດທັງເຜົ່າພັນເປັນສຸກ. ທຸກຄົນຕ້ອງການຄວາມສະຫງົບເໝືອນກັນ. ທຸກຄົນບໍ່ຕ້ອງການໃຫ້ຜູ້ໃດຜູ້ໜຶ່ງມາລັງແກຂົ່ມເຫງຕົວເອງເໝືອນກັນ. ບໍ່ມີຜູ້ໃດຕ້ອງການສົງຄາມ, ບໍ່ມີຜູ້ໃດຕ້ອງການນ້ຳຖ້ວມ, ສັດທັນຕະລະເນຍ ບໍ່ມີເລີຍ. ສັດທັນຕະລະກັບນີ້ ໝາຍເຖິງບໍ່ມີຜູ້ໃດປາດຖະໜາສົງຄາມ, ບໍ່ມີຜູ້ໃດປາດຖະໜາຄວາມອົດຢາກ ແລະ ແຫ້ງແລ້ງ, ບໍ່ມີຜູ້ໃດປາດຖະໜາຄວາມເປັນໂລກໄພໄຂ້ເຈັບຈັກຢ່າງ. ບໍ່ມີຜູ້ໃດປາດຖະໜານ້ຳຖ້ວມ, ລົມພາຍຸໃຫຍ່, ວັດຕະໄພ. ບໍ່ມີຜູ້ໃດປາດຖະໜາອະສະນິບາດໄພ, ນີ້ໄຟຟ້າຜ່າເຈົ້າຂອງກໍບໍ່ມີ. ນັ້ນແຫຼະ ທີ່ຈິງແລ້ວລະ ລວມໃນມະນຸດໂລກທັງເບິດນີ້ ຄືປາດຖະໜາຄວາມສະຫງົບສຸກ, ສັນຕິ, ຫາຢູ່ຫາກິນ ໂດຍບໍ່ມີຜູ້ໃດມາບຽດບຽນລັງແກຂົ່ມເຫງໃຜ. ແຕ່ວ່າຢ່າງວ່ານີ້ແຫຼະ ໂລກແຫ່ງຄວາມສົມບູນບໍ່ມີ. ເພາະວ່າຄວາມບໍ່ສົມບູນຄືອະນິດຈັງ ທຸກຂັງ ອະນັດຕາໃນໂລກນີ້ແຫຼະ ເປັນຄວາມສົມບູນຂອງທຳ. ຜູ້ໃດເຫັນທຳ ຜູ້ນັ້ນເຫັນທາງອອກຈາກ ທຸກໃນການວຽນວ່າຍຕາຍເກີດ ນັ້ນແຫຼະ. ຈຶ່ງບອກວ່າສິ່ງທີ່ເໝືອນກັນຄືຄວາມເຫັນແກ່ຕົວ ເຮັດໃຫ້ສັດທັງຫຼາຍວຽນວ່າຍຕາຍເກີດມາລວມກັນອີກ. ນີ້ເໝືອນກັນ ຄວາມຄິດຄວາມເຫັນແຕກຕ່າງກັນ ແຕ່ເໝືອນກັນໃນຄວາມເຫັນແກ່ຕົວ. ແລະ ສິ່ງທີ່ເໝືອນກັນຄືທຳມະບໍ່ໄດ້ແບ່ງແຍກ ຄວາມຈິງຂອງຊີວິດນີ້ບໍ່ໄດ້ແບ່ງແຍກ ເກີດແລ້ວແກ່ ເກີດແລ້ວເຈັບ ເກີດແລ້ວປ່ວຍ ເກີດແລ້ວຕາຍ. ແລ້ວກະພາຍໃນຈິດໃຈຂອງແຕ່ລະຄົນ ແຕ່ລະຄົນມີຄວາມຮັກເດ້ ມີຄວາມຮັກ ມີຄວາມປາດຖະໜາຫວັງດີກັບບຸກຄົນອັນເປັນທີ່ຮັກ ຢາກໃຫ້ມີຊີວິດທີ່ສົມບູນ ຢາກໃຫ້ມີຊີວິດທີ່ບໍ່ເຈັບ ບໍ່ປວດ ບໍ່ປ່ວຍ ຢາກໃຫ້ມີຊີວິດທີ່ບໍ່ມີໃຜລັງແກ. ນັ້ນແຫຼະ ຈັ່ງວ່າຟັງອາດຊິງົງ ແຕ່ບໍ່ໜ້າງົງດອກ ເພາະຢູ່ໃນຈິດໃຕ້ສຳນຶກຂອງແຕ່ລະຄົນນີ້ກໍປາດຖະໜາຄວາມສຸກຄືກັນ ຄວາມສຸກ ຄວາມສະຫງົບນະ. ນີ້ຄືຄວາມປາດຖະໜາແບບໂລກໆ ແບບໂລກໆ ຢາກມີສົມບູນໝົດພ້ອມທຸກຢ່າງ ບໍ່ຢາກພັດພາກຈາກສິ່ງທີ່ຮັກ ແມ່ນບໍ່? ບໍ່ຢາກພັດພາກເດ້ ໃຜກໍດີ ນັ້ນແຫຼະ. ແຕ່ວ່າທຳມະຊາດຂອງມັນ ມັນເປັນແບບນີ້ ເກີດແລ້ວກໍຕ້ອງແກ່ ຕ້ອງເຈັບ ຕ້ອງຕາຍ ບໍ່ມີຜູ້ໃດຄວບຄຸມທຳມະຊາດໄດ້. ຜູ້ໃດຄວບຄຸມທຳມະຊາດ ຜູ້ນັ້ນເປັນທຸກ ຜູ້ນັ້ນກໍທ່ຽວວຽນວ່າຍຕາຍເກີດກັບທຳມະຊາດ. ທຳມະຊາດ ທຳມະນີ້ຄືຄວາມຈິງ ເລີຍເອີ້ນວ່າທຳມະຊາດຂອງການເກີດນະ. ຊາຕະ ມັນແປວ່າເກີດເດ້ ບວກກັນແລ້ວກໍເປັນທຳມະຊາດຂອງການເກີດ ເກີດແລ້ວແກ່ ເຈັບ ຕາຍ. ຊີວິດນີ້ຫາຄວາມແນ່ນອນບໍ່ໄດ້ ຫາຄວາມຈີລັງຢັ້ງຢືນບໍ່ໄດ້. ຖ້າຜູ້ໃດເຂົ້າໃຈຂໍ້ຄວາມນີ້ກໍໃຫ້ທຳໃຈ ຍອມຮັບຄວາມແກ່ ຍອມຮັບຄວາມເຈັບປວດ ຍອມຮັບຄວາມປ່ວຍ ແລ້ວກໍຍອມຮັບຄວາມຕ້ອງພັດພາກຈາກສິ່ງທີ່ຮັກ ແລະ ຕົວເອງ. ສິ່ງທີ່ຮັກກໍຕ້ອງພັດພາກຈາກເຮົາ ຫຼືເຮົາກໍຕ້ອງພັດພາກຈາກສິ່ງທີ່ຮັກ ແລ້ວກໍຕ້ອງ ສຸດທ້າຍຄືຕ້ອງຍອມຮັບຄວາມຕາຍ. ແລ້ວກໍເຫັນຄວາມຄິດເຈົ້າຂອງ ວ່າເຈົ້າຂອງກຳລັງຍຶດຖືເລື່ອງໃດ ຍຶດໝັ້ນຖືໝັ້ນເລື່ອງໃດ. ເຮົາຄືບໍ່ປ່ອຍໄປໂດຍທຳມະຊາດ ເຮົາໄປຝືນທຳມະຊາດເດ້ ທີ່ພວກເຮົາເປັນທຸກກັນຢູ່ນີ້ນະ ເປັນທຸກເພາະວ່າເຮົາໄປຝືນມັນ ເຮົາບໍ່ປ່ອຍມັນໄປ. ເຂົ້າໃຈຄຳວ່າປ່ອຍເບິດບໍ່? ປ່ອຍໃຫ້ເບິດເລີຍ ແມ້ກະທັ່ງຄວາມຄິດຕົວເອງພຸ້ນນະ ປ່ອຍອອກເບິດ ໃຫ້ເຫັນທຳມະຊາດມັນເປັນແບບນັ້ນ. ທຳມະຊາດເກີດແກ່ເຈັບຕາຍ ທຳມະຊາດຕົ້ນໄມ້ເກີດຕົ້ນໄມ້ຕາຍ ເຮົາບໍ່ໄປແກ່ໄປເຈັບນຳມັນ ແຕ່ວ່າເຮົາກໍເຫັນຢູ່ເດ້ແລ້ວ. ທຳມະຊາດ ຄືເຮົາເຮັດບ້ານເຮັດເຮືອນໄປແລ້ວ ພໍແຕ່ສ້າງຮຽບຮ້ອຍ ກໍວ່າເກີດລະ ໃໝ່ລະ ຕໍ່ໄປກໍລໍເວລານະ ຜຸພັງ ແລະ ທຳລາຍ ເສື່ອມສະຫຼາຍແນ່. ສິ່ງໃດເກີດ ສິ່ງນັ້ນດັບ. ເຮົາຄືບໍ່ດັບ ເຮົາຄືບໍ່ປ່ອຍໃຫ້ມັນດັບໄປຕາມທີ່ມັນເປັນນະ? ເຮົາໄປຝືນມັນຫຍັງ? ສັດເກີດສັດຕາຍສະເໝີກັນ ຄົນເກີດຄົນຕາຍສະເໝີກັນ. ນັ້ນແຫຼະ ຈັ່ງວ່າຢ່າໄປຝືນ. ອັນໃດທີ່ເຮົາບັງຄັບບໍ່ໄດ້ ກໍຊິໄປບັງຄັບໃຫ້ມັນເປັນທຸກເຮັດຫຍັງ? ບັງຄັບຄືຄວາມຄິດຄວາມເຫັນເຮົານີ້ແຫຼະ ບັງຄັບ. ກັບບຸກຄົນທີ່ເຮົາຮັກນີ້ ເຮົາບໍ່ຕ້ອງການໃຫ້ເຂົາຕາຍຈາກດອກ ແຕ່ເຂົາກໍຕ້ອງຕາຍຈາກ. ນີ້ເຮົາໄປບັງຄັບມັນ. ເຮົາບໍ່ພໍໃຈມັນ ເຮົາເລີຍຮ້ອງໄຫ້ນຳ ບໍ່ພໍໃຈທຳມະຊາດ. ປູ່ຍ່າຕາຍາຍ ພໍ່ແມ່ ລູກຫຼານເຫຼນຫຼອນ ຄົນຮັກ ຜົວເມຍ ຜູ້ໃດຜູ້ໜຶ່ງຕາຍ ໄຫ້ຮ້ອງນຳ ເພາະເຮົາບໍ່ຍອມຮັບທຳມະຊາດ. ເຮົາຢາກຝືນມັນ ເຮົາຢາກບືນກັບມັນ ເຮົາຢາກປີນກ່ຽວມັນ ເຮົາເລີຍເປັນທຸກ. ນັ້ນແຫຼະ ເປັນຫຍັງວ່າພາສາໂລກນີ້ ພາສາເກີດມາຫາກິນຊ້ຳຕາຍ ມັນຊິອີ່ຫຍັງກະດອກກະເດຍແທ້ ກັບຄວາມເຫັນແກ່ຕົວ. ນັ້ນແຫຼະ ບໍ່ແມ່ນເລື່ອງທຳມະດາເດ້ ຄຳວ່າເຫັນແກ່ຕົວ ຄົນເຫັນແກ່ຕົວ ແຜ່ນຟ້າຊິມົວ ແຜ່ນດິນຈະໝອງ ນອງນ້ຳຕາອີ່ຫຼີເດ້ ຄຳວ່າເຫັນແກ່ໂຕນີ້. ຍິ່ງປະເພດພວກຄົນທີ່ມີອຳນາດເຫັນແກ່ໂຕນີ້ ໂອ້ຍ ພວກປະຊາຊົນ ຄົນທຸກຄົນຍາກ ຄົນຍາກຄົນຈົນນີ້ ຄົນທີ່ມີຊີວິດແຄ່ຫາຢູ່ຫາກິນສືບມື້ໄປນີ້ ກໍຖືກລັງແກ ຖືກຂົ່ມເຫງເດ້. ລ້ວກໍເປັນຄົນໝູ່ມາກຊ້ຳ. ນັ້ນແຫຼະ ຄຸນນະທຳຈຶ່ງເປັນສິ່ງທີ່ສຳຄັນກັບທຸກໆໂລກ ເປັນສິ່ງທີ່ສຳຄັນກັບຈັກກະວານນີ້ໆເລີຍລະ. ຖ້າໂລກຂາດສິນລະທຳ ຄຸນນະທຳແລ້ວ ກໍເປັນອັນວ່າມີແຕ່ຄວາມເດືອດຮ້ອນ ທຸກຢ່ອມຢ່າ. ຖ້າທຸກປະເທດເນາະ ຫາຢູ່ຫາກິນຂອງໃຜຂອງມັນນີ້ ບໍ່ຕ້ອງໄປສ້າງອາວຸດມາຂ້າກັນ ກໍຢູ່ສະບາຍເດ້ລະເນາະ. ເນີ້ຍ ທຸກປະເທດ ຕ່າງຄົນຕ່າງບໍ່ມາຂົ່ມເຫງລັງແກເອົາປຽບກັນ ຕ່າງຄົນຕ່າງບໍ່ມີຄວາມເຫັນແກ່ໂຕໃນ ຄືມີຄວາມພໍພຽງໃນຊັບສົມບັດທີ່ຕົວເອງມີແໝ ຍິນດີໃນສິ່ງທີ່ຕົວເອງຫາໄດ້ ໂດຍບໍ່ໄປບຽດບຽນໃຜຜູ້ໃດຜູ້ໜຶ່ງໃຫ້ເດືອດຮ້ອນຊີວິດ ແລະ ຊັບສິນ. ອາເມລິກາກໍປູກເຂົ້າໂພດ ປູກອັນນັ້ນປູກອັນນີ້ ຢູ່ກິນກັນໄປ ຄືມີແຕ່ຄວາມສະໜຸກສຸກສະໜານໂດຍສ່ວນລວມຂອງໂລກ. ໂລກກໍຊິມີອາຍຸຍືນຂຶ້ນເດ້. ໂລກທັງເບິດນີ້ກໍຢູ່ໃນມືມະນຸດທຸກຄົນເດ້. ຊິອາຍຸຍືນ ໂລກຊິມີອາຍຸຍືນຍາວ ກໍຂຶ້ນຢູ່ກັບຈິດໃຈຂອງມະນຸດທຸກຄົນນັ້ນແຫຼະ. ໂລກຊິມີອາຍຸສັ້ນ ຕາຍເລັວ ກໍຂຶ້ນຢູ່ກັບຈິດໃຈຂອງມະນຸດນີ້ແຫຼະ. ຄວາມເຫັນແກ່ຕົວ ແລະ ບໍ່ເຫັນແກ່ຕົວນີ້ແຫຼະ. ນັ້ນແຫຼ້ວ ເຫັນບໍ່ລະ? ຜູ້ມີອຳນາດ ເອົາເງິນໄປຜະລິດສາຍພັນພືດພັນທັນຍາຫານນີ້ແໝ ຊິບໍ່ດີກວ່າບໍ່? ອັນນີ້ເອົາເງິນໄປສ້າງຈະຫຼວດລະເບີດ ທົດລອງແລ້ວທົດລອງອີກ ເຊື່ອຊິສຳເລັດ. ໂອ້ຍ ຖ້າແມ່ນນັ້ນ ພັດທະນາໂດຍຖະໜົນຫົນທາງ, ພັດທະນາແຫຼ່ງນ້ຳ, ພັດທະນາສາຍພັນພືດ, ສາຍພັນສັດ ເພື່ອເປັນອາຫານນີ້ແໝ. ໂອ້ຍ ຄືຊິມີແຕ່ຄວາມສະໜຸກສະໜານ, ຜູ້ໃດກໍມີທໍ່ກັນ ບາດນີ້ ຜູ້ໃດກໍມີທໍ່ກັນ ທໍ່ກັນ, ມັນບໍ່ໄປລັກໄປປຸ້ນໄປຈີ້ເດ້. ຂໍງົວແດ່ຈັກໂຕຈັ່ງຊີ້ກໍຂໍໄດ້ໂລດແໝ, ຜູ້ໃດກໍມີຢູ່ທໍ່ກັນແໝ. ອັນນີ້ມັນຖືກຜູ້ມີອຳນາດ, ຄວາມເຫັນແກ່ຕົວຂອງຜູ້ມີອຳນາດ ລັງແກຂົ່ມເຫງ ບີບລັດເອົາ, ດຽວກໍຂຶ້ນລາຄານ້ຳມັນ, ດຽວກໍຂຶ້ນລາຄາແກັສ, ດຽວກໍຂຶ້ນລາຄານັ້ນອັນນີ້, ມີກົດໝາຍອອກມາບັງຄັບຂົ່ມເຫງຂູດລີດ. ຄົນທຸກຄົນຍາກມັນກໍບໍ່ມີໂອກາດໄດ້ໂຜ່ຂຶ້ນຈັກເທື່ອແລ້ວ, ເລີຍລຳບາກຍາກຈົນຢູ່ພໍສ່ຳນັ້ນ. ດຽວກໍສ້າງກົດໝາຍນັ້ນກົດໝາຍນີ້ອອກມາ, ບໍ່ໃຫ້ເຜົາຖ່ານມັ້ງ. ໂອ້ຍ ລູກເຂົາອີຫ່ານີ້ ລູກເຂົາອີຫ່າກິນຫົວມຶງ. ແມ່ນຕົວ ຕາຫ່າຕົວກິນຫົວເນາະ. ພວກສະແຕັກ ໄປເຜົາຖ່ານ ໄປເຜົານັ້ນ ໄປເຜົານີ້ ນັ້ນແຫຼ້ວ ຫຼາຍຢ່າງ. ອັນນີ້ກໍສ້າງເຄືອຂ່າຍແຫ່ງການມີອຳນາດ, ສ້າງອິດທິພົນຄອບຄຸມໄວ້ເດ້. ເບິ່ງດີໆເດີ, ສ້າງອຳນາດຕ່າງໆ ໃນຄວາມເຫັນແກ່ຕົວຂອງບຸກຄົນເບິ່ງ, ແລ້ວກໍຊິດຶງໃນຕະກູນເຈົ້າຂອງອອກມາໃຫຍ່ໄວ້. ນີ້ຂົ່ມເຫງ ເຫັນບໍ່? ແລ້ວກໍສ້າງອິດທິພົນຕ່າງໆ ຄວບຄຸມຄົນຈົນໆເອົາໄວ້ໃຫ້ເປັນທາດ, ໃຫ້ເປັນເຄື່ອງມືຂອງເຂົາ, ຂອງຜູ້ເຫັນແກ່ຕົວທີ່ສຸດ. ຈັ່ງຊັ້ນລະ. ຈັ່ງວ່າ ເອົາເທີໜ້າ, ສົມມຸດວ່າໃນປະເທດເຮົານີ້ ຄວາມມີອິດທິພົນ ຫຼື ຄວາມມີອຳນາດ ພຽງແຕ່ຄົນແຄ່ກຸ່ມເລັກໆ, ແຕ່ວ່າຄົນຈົນຄົນຍາກມັນມີຫຼາຍກວ່າ. ຖ້າເກີດວ່າບໍ່ໄດ້ຮັບຄວາມຍຸຕິທຳ, ເຂົາບໍ່ຍອມຮັບ, ແລ້ວເຂົາບໍ່ໄດ້ຍອມຮັບຄວາມຍຸຕິທຳ, ເຂົາກໍກໍ່ໂຕຂຶ້ນມາທຳລາຍໄດ້ຄືກັນນັ້ນແຫຼະ. ເຮັດຈັ່ງໃດມັນກໍສູ້ຄົນໝູ່ມາກບໍ່ໄດ້ດອກ, ອີ່ຫຍັງກໍຕາມເດີ. ກົດໝາຍບໍ່ເປັນທີ່ຍອມຮັບກໍຕ້ອງຍົກເລີກຕົວະ, ແມ່ນບໍ່ລະ? ກໍເຮັດຂຶ້ນມານີ້ກໍເພື່ອວ່າຊິປ້ອງກັນການລັງແກຂົ່ມເຫງກັນ. ແຕ່ວ່າຜູ້ມີອຳນາດທາງກົດໝາຍເສືອກເອົາອຳນາດ ແລະ ກົດໝາຍມາລັງແກຂົ່ມເຫງຄົນຍາກຄົນຈົນເດ້ບັດນີ້. ຄົນຍາກຄົນຈົນ ຖ້າເຂົາລວມພົນຂຶ້ນໃນຄວາມສາມັກຄີ ມັນກໍແຫຼກລານໄດ້ເໝືອນກັນນັ້ນແຫຼະ. ແລະ ຈັ່ງວ່າພວກເຮົານະ ເວົ້າຕາມຄວາມຈິງ ທຸກມື້ນີ້ເຮົາບໍ່ອາດສາມາດທີ່ໄປເພິ່ງພາອາໄສຄົນມີອຳນາດໄດ້ເດ້. ຕຳຫຼວດຍົດໃຫຍ່ໆ ທະນາຍ ຕຳຫຼວດ ທະນາຍນີ້ ບໍ່ອາດສາມາດທີ່ຊິເຂົ້າຫາໄດ້. ເຂົາບໍ່ໄດ້ແມ່ນຜູ້ພິທັກຄວາມສະຫງົບໃຫ້ກັບປະຊາຊົນລາຊະດອນແລ້ວເດ້. ເຂົາເປັນຜູ້ຂົ່ມເຫງປະຊາຊົນລາຊະດອນ ຄົນທຸກຄົນຍາກຫັ້ນເດ້. ເຂົ້າໃຈບໍ່ລະ? ນັ້ນແຫຼະ ມັນຊິມີໄປຮອດໃສອຳນາດນັ້ນນະ? ອຳນາດນັ້ນກໍປັງກັນຕາຍມັນບໍ່ໄດ້ດອກ. ທະນາຍກໍບໍ່ໄດ້ອອກກົດໝາຍບໍ່ໃຫ້ເຈັບໃຫ້ປ່ວຍໃຫ້ຕາຍໄດ້ດອກເນາະ. ຕຳຫຼວດກໍບໍ່ຈັບຄວາມເຈັບ ຄວາມປວດ ຄວາມປ່ວຍ ຄວາມຕາຍໄດ້ດອກ. ໃນເມື່ອເຮົາບໍ່ອາດສາມາດຊິເພິ່ງພາອາໄສຜູ້ໃດແລ້ວ, ຄຳສອນພຸດທະເຈົ້ານີ້ເປັນອະມະຕະ. ອັດຕາຫິ ອັດຕະໂນ ນາໂຖ, ຕົນແລເປັນທີ່ເພິ່ງຂອງຕົນ, ເພິ່ງຕົນເອງ. ຈັກວ່າລະ ໃນເມື່ອຜູ້ອື່ນ ເຮົາຊິໄປຍື່ນມືຂໍຄວາມຊ່ວຍເຫຼືອຈາກຫີແມງຫຍັງ ຖ້າມັນມາຂົ່ມເຫງເຮົາແໝເນາະ. ສະນັ້ນຈຶ່ງໃຫ້ເພິ່ງຕົນເອງເດີ. ເຂົາຊ່ອຍເຂົາເອງ ເພາະວ່າເຄືອຂ່າຍອິດທິພົນ ແລະ ອຳນາດຂອງເຂົາຄຸມໄວ້ແລ້ວ. ສົມມຸດວ່າເຮົາມີເລື່ອງອັນນັ້ນອັນນີ້ກັບພວກຕຳຫຼວດ ຫຼືວ່າເຈົ້າໜ້າທີ່ທາງລັດຈັ່ງຊີ້ ເຂົາປົກປ້ອງກັນເອງ. ເພາະວ່າຫຍັງ? ມັນເປັນຟັນເຟືອງໃນການຫາເງິນໃຫ້ກັນ, ມັນເປັນຟັນເຟືອງ, ມັນເປັນລູກລໍ້ຕ່າງໆໃນການ ຫຼືວ່າເຮົາໄປຟ້ອງອັນ ປຊປ ຫຼືເຮົາໄປຟ້ອງອີ່ຫຍັງທີ່ວ່າເຂົາທຸດຈະລິດຈັ່ງຊັ້ນຈັ່ງຊີ້ ເຂົາກໍຮັບເລື່ອງໄວ້ຊື່ໆ, ເຂົາກໍບອກກັນ ຖອຍກ່ອນ ຖອຍກ່ອນ ຢ່າເພິ່ງໄປເຮັດຫຍັງ, ເລື່ອງມັນງຽບກ່ອນແຫຼະ. ເຂົາບໍ່ເອົາກັນອອກ ເຂົາບໍ່ເອົາໄປຂ້າຕາຍດອກ. ຄືເຮົາເຫັນ ເຮົາເຮັດ ເຮົາຜ່ານມານີ້ແຫຼະ, ບໍ່ເຫັນວ່າຫີແມງຊິເຮັດຫຍັງຈັກຄົນດອກ. ພວກລູກເຂົາອີຜີປອບ ບໍ່ເຮັດແນ່. ກໍໃນເມື່ອກົດໝາຍກໍອຳນວຍເພື່ອໃຫ້ຢູ່ກັນໄດ້. ແຕ່ວ່າຖ້າຄົນທຸກຄົນຍາກຜິດນີ້ ເອົາເປັນເອົາຕາຍເດ້. ສັງເກດເບິ່ງບໍ່? ຄົນບໍ່ມີອຳນາດ ຄົນບໍ່ມີເງິນ ຄົນບໍ່ລວຍ ເບິ່ງ ເອົາກັນຄືຊິເອົາເປັນເອົາຕາຍເດ້. ບາດພວກເຂົາໂກງກັນເອງ ເປັນຕຳຫຼວດ ມັນຊິມີເງິນມາແໝງຕົວທາງໃດ? ຕຳຫຼວດຍົດໃຫຍ່ໆປານໃດກໍຕາມ 2,000 ລ້ານ 3,000 ລ້ານ ກູໃຫ້ມຶງເດືອນລະ 10 ລ້ານ ຈົນວ່າມຶງກະສຽນ ມຶງຊິມີເງິນ 20,000 ລ້ານ 30,000 ລ້ານບໍ່ດຽວນີ້ເນາະ? ຈາກແຕ່ມັນເປັນຂຶ້ນມາ ຈົນວ່າຮອດມັນຕາຍນີ້ ເອົາເປັນ 100 ປີກໍບໍ່ພໍ 2-3 ໝື່ນລ້ານດອກເນາະ. ບໍ່ໄດ້ ຖ້າບໍ່ຄົດໂກງເອົາ ຂົ່ມເຫງເອົາ ໃຊ້ອິດທິພົນເອົາກັບຄົນຈົນຄົນຍາກເຮົານີ້ແຫຼະ. ນັ້ນແຫຼະ ຖ້າຄົນຈົນຄົນຍາກລະ ແມ່ນລະບາດນີ້ ຢ່າງວ່າລະ ຜູ້ມີອຳນາດສູງສຸດ ແຕ່ລະເຂດ ແຕ່ລະຈັງຫວັດຂອງໃຜຂອງມັນ ບັງຄັບຂົ່ມເຫງຂ້າລາຊະການຊັ້ນຜູ້ນ້ອຍ ເຂົາກໍຈຳເປັນໄດ້ເຮັດ ບາດນີ້ເຂົາກໍເພື່ອຄວາມຢູ່ລອດຂອງເຂົາ ຄືວ່ານັ້ນແຫຼະ ຝືນເຂົາກໍ ຝືນຜູ້ໃຫຍ່ກໍບໍ່ໄດ້ ເງິນອັນຢືມມາລຽນ ກູກໍບໍ່ທັນໄດ້ໃຊ້ໜີ້ເບິດຢູ່ ເງິນຢືມມາລຽນ ໃບນາອີ່ພໍ່ອີ່ແມ່ກູກໍຢູ່ໃນທະນາຄານພຸ້ນ ເງິນຢືມມາລຽນ ເລີຍໄດ້ອົດໄດ້ທົນ ເລີຍໄດ້ຢືມໄດ້ກູ້ ກູ້ນັ້ນກູ້ນີ້ ທະນາຄານນັ້ນທະນາຄານນີ້ ເພື່ອຊິເອົາຕົວລອດ ເພາະທຸກຄົນກໍມີຫ່ວງມີພາລະຂຶ້ນມາອີກແລ້ວ ລູກຫຼານ ມັນເລີຍເປັນໝຸ່ນອຸຍປຸຍ ຊິວ່າຜູ້ນ້ອຍບໍ່ດີກໍບໍ່ໄດ້ ຜູ້ໃຫຍ່ພຸ້ນລະ ຜູ້ມີອຳນາດ ບັງຄັບຂົ່ມເຫງເຂົາ ເຂົາຈຳເປັນໄດ້ເຮັດ ແຕ່ລະມື້ແຕ່ລະເວັນເຂົາກຳນົດໄວ້ ມື້ນີ້ເອົາ 10,000 ເດີ ຄ່າກາແຟກູ ຄ່າຢາສູບກູ ກໍໄດ້ຫາໃຫ້ເຂົາ ເພາະນັ້ນກໍຫາເລື່ອງເຂົາ ທຳໂທດ ປັບ ຫຼືເອົາອອກພຸ້ນ ມັນທຳມະດາເດ້ ວົງການອັນນີ້ກໍເລີຍ ນັ້ນແຫຼະ ຖືວ່າໃຫ້ເຫັນໂລກນີ້ ມີແຕ່ທຸກກັບທຸກຊະ ພວກເຮົາກໍດີ ເຮົາບໍ່ອາດສາມາດໄປແກ້ຄົນທັງຫຼາຍໄດ້ດອກເນາະ ເຮົາກໍເລີຍຕ້ອງແກ້ຕົວເອງ ໄດ້ອົດ ໄດ້ທົນ ໄດ້ພຽນເອົາ. ແຕ່ວ່າຄົນທີ່ເຂົ້າມາຝຶກຫັດປະຕິບັດທຳມະນີ້ ກໍເພື່ອຊິລະຄວາມເຫັນແກ່ຕົວນັ້ນແຫຼະ ທີ່ວ່າຄຳວ່າລະຄວາມເຫັນແກ່ຕົວເຮົາ ຄືເຮົານີ້ໄມ່ໄປທຳຮ້າຍບຽດບຽນ ໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນເດ້ ຕະຫຼອດທັງມະນຸດ ແລະ ອະມະນຸດເລີຍເດ້. ຄຳວ່າອະມະນຸດຄືເຮົາບໍ່ຂ້າສັດ ເຮົາບໍ່ຂ້າປູຂ້າປານັ້ນນັ້ນນີ້ນີ້ ເຮົາກໍຢູ່ສະເພາະເຮົາ ແຕ່ເຮົາກໍໄມ່ຍອມໃຫ້ໃຄມາທຳຮ້າຍບຽດບຽນເຮົາເໝືອນກັນ. ນີ້ຕ່າງຫາກອັນໜຶ່ງ ເພາະວ່າເຮົາຊິໄປອາໄສຄົນມີຍົດຖາບັນດາສັກ ຫຼື ອຳນາດ ມາປົກປ້ອງຄຸ້ມຄອງໃຫ້ຄວາມຍຸຕິທຳກັບເຮົາ ບໍ່ມີທາງ ເຮົາຕ້ອງສ້າງເອົາເອງ ເຂົ້າໃຈບໍ່ລະ? ເວົ້າມາຕະຫຼອດເດີ ສ້າງເອົາເອງເດີ ຄືຄົນມາທຳລາຍເຮົາ ໂດຍໂຕຕໍ່ໂຕ ທັງຊິບໍ່ຕີໄປກ່ອນຕິດຽວນີ້ເນາະ. ກູກໍບໍ່ຍອມຄືກັນເດ້ ໃຜກໍດີເນາະ. ນັ້ນແຫຼະ ຄົນທຸກຄົນຍາກຖືກລັງແກຂົ່ມເຫງເອົາປຽບມາຕະຫຼອດນັ້ນແຫຼະນະ. ຖ້າຄົນທຸກຄົນຍາກລວມຕົວກັນໄດ້ ມັນກໍຕາຍຄືກັນນັ້ນແຫຼະ ປ່ຽນລະບົບໃໝ່ຄືເກົ່າລະ. ຖ້າຜູ້ນຳມີຄຸນນະທຳ ມີສີລະທຳ ບ້ານເມືອງກໍຢູ່ສະຫງົບສຸກ ປະຊາຊົນທັງຫຼາຍກໍຢູ່ເປັນປົກກະຕິ ຫາຢູ່ຫາກິນ ເຮັດໄຮ່ເຮັດນາ ຕຶກແຫຕຶກປາໄປ ກິນໄປ ຊ້ຳຕາຍກໍໄດ້ຢູ່. ແຕ່ວ່າອັນນີ້ບໍ່ໄດ້ຕິ. ມໍເຕີໄຊເກົ່າໆ ຮ້າງໆ ແລ່ນໄປສົ່ງຂອງຕະຫຼາດ ເຂົາເບີກເອົາ 300 ໜຶ່ງ ອັນວ່າບໍ່ມີ ບໍ່ມີ ກໍຢ່າງໜ້ອຍໆ ກໍ 20 ບາດ. ເຂົາກໍຖືກກົດດັນຂົ່ມເຫງມາຄືກັນນັ້ນແຫຼະເນາະ. ກໍເປັນຕາເຫຼືອຕົນທຸກຝ່າຍນັ້ນແຫຼະ ເພາະຄວາມໄມ່ຮູ້ໃນອະລິຍະສັດສີ່ ເພາະຄວາມໄມ່ຮູ້ໃນປະຕິດຈະສະມຸບບາດ ເຫດແລະປັດໄຈທັງຫຼາຍໃຫ້ສັດວຽນວ່າຍຕາຍເກີດເປັນທຸກ ຫາທີ່ສຸດທີ່ປະມານໄມ່ໄດ້ ເກີດຕາຍຫຼາຍອະສົງໄຂມາແລ້ວ ນັບບໍ່ໄດ້ກໍແລ້ວກັນ ເພາະຄວາມບໍ່ຮູ້. ສະນັ້ນພວກເຮົາໃຫ້ຫາທາງອອກຊະ. ຕາບໃດທີ່ມັນບໍ່ມາທຳລາຍເຮົາ ເຮົາກໍເຮັດໄປຂອງເຮົານັ້ນແຫຼະ. ແຕ່ວ່າຖ້າມັນມາທຳລາຍເຖິງຕົວເຮົາ ເຮົາກໍຕີຄຸມຕາມັນຄືກັນນັ້ນແຫຼະ. ຄົນເຮົາມີຄວາມຕາຍສະເໝີກັນນະ ບໍ່ຕ້ອງຢ້ານ. ຕາຍຄືເກົ່າກັນນັ້ນແຫຼະ ລວຍມັນກໍລວຍໄປຕາຍນັ້ນແຫຼະ. ພວກເຮົາຈົນກໍຈົນຕາຍແມ່ງນີ້ລະ ຈົນໄປຕາຍແມ່ງຄືກັນລະກັບຜູ້ລວຍກໍດີເນາະ. ແຕ່ຕາຍສະເໝີກັນເດ້ ນີ້ຄືທຳມະ ຄືຕາຍສະເໝີກັນ ບໍ່ຕ້ອງຢ້ານ. ຢ້ານກໍຕາຍ ບໍ່ຢ້ານກໍຕາຍເວີຍ ຊິຢ້ານຫາແມ່ງຫຍັງ. ນັ້ນແຫຼະ ຢ່າລືມວ່າບໍ່ມີຜູ້ໃດເອົາຄວາມຍຸຕິທຳມາໃຫ້ເຮົາໄດ້ດອກເດີ. ເຮົານີ້ຈົ່ງເອົາທຳເປັນໃຫຍ່ນະ. ທຳຂອງເຮົາເອງທີ່ມີຢູ່ໃນຫົວໃຈອັນນີ້ຄືຫຍັງ? ເຮົາບໍ່ເຄີຍຄິດບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງມະນຸດ ແລະ ອະມະນຸດທັງຫຼາຍ ຕະຫຼອດສາມໂລກະທາດນີ້ ບໍ່ເຄີຍມີຄວາມຄິດແບບນີ້ນະ ບໍ່ເຄີຍມີເລີຍ. ນີ້ຄືຄວາມບໍລິສຸດໃຈໃນການດຳເນີນຊີວິດຕ່າງໆໄປຊ້ຳຕາຍ. ນີ້ອັນໜຶ່ງ ເບິ່ງ ຕົວເຮົາເອງກໍບໍ່ເຄີຍຄິດໄປບັງຄັບຜູ້ໃດ ບໍ່ໄດ້ບັງຄັບແມ້ກະທັ່ງໃຫ້ຜູ້ໃດມາເຊື່ອເດ້. ບໍ່ໄດ້ບັງຄັບໃຫ້ໃຜມາເຊື່ອ ບໍ່ໄດ້ບັງຄັບໃຫ້ຜູ້ໃດມາເປັນພວກຂອງຕົນ. ມີຕັ້ງແຕ່ເອົາທຳມະຊາດອອກມາສະແດງ ເອົາທຳມະອອກມາສະແດງ ໃຫ້ເຫັນຜິດເຫັນຖືກໃນຕົນເອງ ໃຫ້ເຫັນຫົນທາງສະຫວ່າງ ໃຫ້ເຫັນແນວທາງການອອກຈາກການເກີດຂອງຕົວເອງເທົ່ານັ້ນເດ້. ພະພຸດທະເຈົ້າແນວໃດກໍແນວນັ້ນ. ເພິ່ນກໍວ່າເພິ່ນ ເຮົາຕະຖາຄົດເປັນແຕ່ພຽງຜູ້ບອກທາງ ເຮົາກໍເປັນໄດ້ແຕ່ພຽງບອກທາງອັນທີ່ພະຕະຖາຄົດເຈົ້າໄດ້ສະແດງໄວ້ດີແລ້ວເທົ່ານັ້ນເດ້. ເຮົາບໍ່ໄດ້ມີຄວາມຮູ້ຄວາມສາມາດ ເຮົາກໍເດີນຕາມເພິ່ນ. ເຮົາຮູ້ເຮົາເຫັນນຳເພິ່ນແລ້ວ ເປັນປະຈັກພະຍານກັບເພິ່ນແລ້ວ ເຮົາກໍນຳສິ່ງທີ່ຮູ້ທີ່ເຫັນອອກມາສະແດງ. ພວກເຮົາກໍຄິດໃສ່ຕົວເອງເອົາຕົວະ ຄິດໃສ່ນັ້ນແຫຼະ. ຖ້າເຮົາບໍ່ສ້າງຄວາມຍຸຕິທຳໃຫ້ຕົວເອງ ຈັກໃຜຊິມາສ້າງໃຫ້? ຖ້າເຮົາບໍ່ປົກປ້ອງຕົນເອງ ກໍໃຜຊິມາປົກປ້ອງ? ນັ້ນແຫຼະ. ແຕ່ເຮົາບໍ່ໄດ້ເຮັດເພື່ອຄວາມເຫັນແກ່ຕົວຄືຜູ້ອື່ນນະ. ນັ້ນແຫຼະ ເຮັດໄປ ຝຶກຫັດປະຕິບັດໄປ. ເຮົາກໍບໍ່ອອກໄປທາງໃດ ຢູ່ແຕ່ໝ່ອງນີ້ແຫຼະເນາະ ບໍ່ອອກໄປໃສເດ້ ຢູ່ໝ່ອງນີ້ແຫຼະ ຢູ່ໝ່ອງເກົ່ານີ້ແຫຼະ. ບາງຄົນກະແວະເຂົ້າມາ ມາໃຫ້ຄ່າ ໂອ້ ເພິ່ນດີໆ ແລ້ວກະໜີ. ບາງຄົນກະເຂົ້າມາດ້ອຍຄ່າ ໂອ້ຍ ບໍ່ດີ ບໍ່ແມ່ນ ບໍ່ຖືກ ແລ້ວກະໜີກັນ. ແຕ່ວ່າເຮົາຢູ່ໝ່ອງເກົ່າ ກາງໆ ຢູ່ໃນຈຸດທີ່ເປັນກາງນະ. ຖ້າມີການມາລັງແກຂົ່ມເຫງເຮົາ ຂອງເຮົາກໍຢູ່ແຕ່ໝ່ອງເກົ່າເຮົາ ເຮົາກໍຟາດຄືນຄືກັນເດ້. ມີເທົ່ານັ້ນໜຶ່ງເດ້ ບັດນີ້. ຖ້າເຮົາບໍ່ປົກປ້ອງຕົນເອງ ຈັກໃຜຊິມາປົກປ້ອງໃຫ້? ຊິໄປຖ້າໃຜ? ບໍ່ມີທາງດອກ ຄົນເຫັນແກ່ໂຕເຍອະປານນັ້ນນະ. ຖ້າເຮົາບໍ່ເສຍສະຫຼະ ຈັກໃຜຊິເສຍໃຫ້ເບິ່ງເນາະ. ເສຍສະຫຼະຄວາມເຫັນແກ່ຕົວ ເສຍສະຫຼະ. ຢ່າລືມໃນທຳມະອີກອັນໜຶ່ງກໍຄື ຍິ່ງເຮົາເອົາຕົວເອງຮັບໃຊ້ຜູ້ອື່ນໄດ້ ນັ້ນແຫຼະ ຄືການລົດກິເລດ ລົດມານະ ລົດທິດຖິຂອງຕົວເອງເດ້. ເຂົ້າໃຈວ່າລະ? ເຮົານີ້ເອົາຕົວເອງລົງໄປຮັບໃຊ້ໄດ້ກັບທຸກຄົນ. ບໍ່ແມ່ນຜູ້ຢູ່ເໜືອໃຜເດ້, ບໍ່ແມ່ນຜູ້ມີອຳນາດ, ບໍ່ແມ່ນຜູ້ມີອິດທິພົນນະ. ກິເລດມັນມີອິດທິພົນກັບເຮົາ ຈັກວ່າລະ? ແຕ່ວ່າເຮົາຊິບໍ່ໃຫ້ມັນມີອິດທິພົນ ຈັກ ເຮົາເລີຍຕ້ອງລົດ ຫຼືວ່າສະຫຼະຕົນເອງ. ບໍ່ວ່າລົດດອກ, ຖ້າວ່າລົດມັນຊິສູງ. ສະຫຼະຕົວເອງເພື່ອຮັບໃຊ້ຜູ້ອື່ນໄດ້ ນັ້ນໝາຍຄວາມວ່າ ກິເລດຂອງເຮົາກໍລົດລົງເໝືອນກັນ. ມານະທິດຖິ ເປັນຜູ້ມີຄວາມເຫັນວ່າຕົວເອງລ້ຳເລີດປະເສີດ ລົດລົງເໝືອນກັນ. ແລ້ວຈັ່ງນີ້ ທຸກຄົນຄິດພໍ້ບໍ່? ຍິ່ງສະຫຼະຕົວເອງລົງມາຮັບໃຊ້ຜູ້ອື່ນໄດ້ ຄວາມເຫັນແກ່ໂຕນີ້ກໍຍິ່ງຫາຍໄປເລື້ອຍ ຫາຍໄປເລື້ອຍເດີ. ເຮົານີ້ຮັບໃຊ້ຈົນຕາຍ. ໃນຊີວິດເຮົາກໍຊິເອົາຢູ່ຈັ່ງຊີ້ນະ. ຄືຄົນທຸກຄົນທີ່ເຂົ້າມາຢູ່ໃນສະຖານທີ່ແຫ່ງນີ້ນະ ເຮົາບໍ່ໄດ້ປະເສີດເລີດເລີອີ່ຫຍັງ. ເຮົາມາທຳ ໜຶ່ງ ມາເຫັນຄວາມຄິດເຈົ້າຂອງ ມາເບິ່ງຄວາມຄິດເຈົ້າຂອງ ເຮົາກຳລັງຍຶດໝັ້ນຖືໝັ້ນໃນເລື່ອງໃດນະ. ສະນັ້ນ ການທີ່ທຸກຄົນເຂົ້າມາໃນສະຖານທີ່ນີ້ ຄືການລົດກຽດຕິຍົດ ລະສັກສີ ໃຫ້ມັນໝົດຄວາມເຫັນແກ່ໂຕ. ເຮົາທຽບເບິ່ງກັບພະພຸດທະເຈົ້າເດີ. ພະພຸດທະເຈົ້ານີ້ເປັນກະສັດນະ ຊິເປັນມະຫາກະສັດຈັກກະພັດຢູ່ແລ້ວ ແຕ່ວ່າເພິ່ນສະຫຼະຄວາມເຫັນແກ່ຕົວຕົງນັ້ນອອກ ເຫັນບໍ່? ແລ້ວກໍເພິ່ນສະຫຼະຕົນເອງເພື່ອຮັບໃຊ້ ບໍ່ແມ່ນທຳມະດາເດ້ ບໍ່ແມ່ນຍິ່ງໃຫຍ່ໃນລັກສະນະວ່າໄປຂົ່ມເຫງຄົນນະ ບໍ່ແມ່ນອາວຸດປືນ ແລະ ດາບທັງຫຼາຍຊິເອົາຊະນະໃຈຄົນໄດ້ເດ້. ການສະຫຼະຕົວເອງນັ້ນແຫຼະ ເພື່ອທີ່ຈະຮັບໃຊ້ຜູ້ອື່ນໄດ້ ນັ້ນແຫຼະຈຶ່ງຈະຊື່ວ່າເອົາຊະນະ ຊະນະເບິດຈັກກະວານນີ້ເລີຍ ແລ້ວກໍເປັນຜູ້ບໍ່ກັບມາພ່າຍແພ້ອີກ ຄືການສະຫຼະຕົວເອງທຳເພື່ອຜູ້ອື່ນ ແມ່ນບໍ່ລະບາດນີ້? ທຸກຄົນດີ້ນລົນດ້ວຍຄວາມເຫັນແກ່ຕົວຫາຈຸດສູງສຸດ ຄືການເປັນເຈົ້າຟ້າມະຫາກະສັດ ຈັກກະພັດ. ພຸດທະເຈົ້າເຖິງຈຸດສູງສຸດ ເປັນເຈົ້າຟ້າມະຫາກະສັດ ເປັນຈັກກະພັດ ເປັນຜູ້ອຳນາດ ເປັນຜູ້ມີອຳນາດ ເປັນຜູ້ມີກຳລັງທາງໂລກກໍມີມາກ ເປັນຜູ້ມີຍົດຖາບັນດາສັກ ແລະ ບໍລິວານ ແຕ່ວ່າເພິ່ນຄືຖິ້ມວະ. ແລ້ວເພິ່ນກໍສະຫຼະຕົວເອງອອກມາ ສະຫຼະຄວາມເຫັນແກ່ຕົວອອກມາແລ້ວ ແລ້ວກໍມາຮັບໃຊ້ເບິດທຸກຢ່າງ ຮັບໃຊ້ມະນຸດທຸກຄົນ ຮັບໃຊ້ສັດພ້ອມເດ້ ບໍ່ແມ່ນທຳມະດາເດ້. ຕັ້ງແຕ່ສັດເພິ່ນກໍຮັບໃຊ້ເດ້ ສັດເດຍລະສານໝູ່ນີ້ ເຫັນບໍ່ລະ? ເພິ່ນບໍ່ໄດ້ທຳຮ້າຍລັງແກຂົ່ມເຫງ ໂປດເມດຕາເບິດທຸກຊີວິດສັບພະສັດ ມັນບໍ່ທຳມະດາເດ້ ແນວນີ້. ນີ້ລະຕ່າງຫາກ ແລ້ວເພິ່ນກໍບໍ່ໃຊ້ເລ່ຫຼ່ຽມກົນໄກໃນການທີ່ຈະໃຫ້ບຸກຄົນອື່ນມາເຊື່ອ ມາເຫັນດ້ວຍ ມາເຫັນຕາມ ມາທຳຕາມເດ້ ແປກບໍ່ລະ? ແຕ່ເຂົາເຫັນຕາມຄວາມເປັນຈິງແລ້ວ ເຂົາເຮັດເອງ ກໍເປັນສົມບັດຂອງຜູ້ກະທຳເອງຂອງເຂົາ. ເພິ່ນບໍ່ມີສ່ວນໄດ້ສ່ວນເສຍໃນສິ່ງທີ່ເພິ່ນສະແດງເດ້ ເຂົ້າໃຈບໍ່ລະ? ນັ້ນແລ້ວ ຄືພວກເຮົາເຂົ້າມາໃນນີ້ ຖ້າຊິເວົ້າເລື່ອງແບບໂລກໆ ຫຼື ປຽບທຽບໃຫ້ຟັງແດ່ ກໍບໍ່ແມ່ນທຳມະດາເດ້. ທຸກຄົນປູກຕົ້ນໄມ້ ປູກພິກ ປູກຫຼາຍໆຢ່າງ ປູກລິ້ນຈີ່ ປູກລຳໄຍ ປູກບັກຕະກົບ ປູກຜັກ ປູກໝາກມ່ວງ ປູກບັກໝີ່ ທຸກໆຢ່າງນີ້ ແລ້ວກະຍິນດີໃຫ້ທຸກຄົນນຳອອກໄປກິນໂດຍບໍ່ຕ້ອງຂໍ. ນີ້ເຮົາເຮັດເປັນສັງຄະຫະວັດຖຸ ຮຽກວ່າເປັນສັງຄະທານເດ້ ບໍ່ແມ່ນທຳມະທານເດ້. ບາງຄົນເພິ່ນໃຊ້ສັບຜິດເດ້. ວ່າຜູ້ຊິຈັບຜິດກໍມີຢູ່ແລ້ວ ກູຕ້ອງໝັ້ນ ກູຕ້ອງເອົາແນ່ໆຢູ່ແລ້ວ. ແຕ່ກູບໍ່ສະອອນດອກວ່າຕີນຖັງແມ່ງກໍເອົາ ຈັບມາຈັບໂລດ ບໍ່ໄດ້ເລີຍ. ຕາສິນເຕະປາກໂລດເນາະ ຕາສິນ. ບໍ່ແມ່ນຂອງງ່າຍເດີ້ ກວ່າຊິປູກປ່າຂຶ້ນມາໄດ້ ກວ່າຊິປູກຕົ້ນໄມ້ຂຶ້ນມາຈົນວ່າເປັນໝາກເປັນຜົນ ໃຊ້ຄວາມພຽນ ຄວາມອົດທົນ ຄວາມພະຍາຍາມ ຫຼາຍອັນຫຼາຍຢ່າງທີ່ຕ້ອງເສຍສະຫຼະຕົວເອງເດ້ ຕ້ອງລົດຕົວເອງ ຫຼືວ່າຕ້ອງຖອນຄວາມເຫັນແກ່ຕົວຂອງຕົວເອງອອກ ສາມາດທຳເພື່ອຜູ້ອື່ນໄດ້. ຕັ້ງແຕ່ເລີ່ມຕົ້ນແລກໆ ນະ ຍາຍຈ່ອຍ ພໍ່ໃຫຍ່ນາຍ ຍາຍລົມໝູ່ນີ້ ອີ່ວຶ້ງໝູ່ນີ້ ເຂົາອີ່ບູດໝູ່ນີ້ແຫຼະ ຄ່ອຍກັນເຮັດໄປ ຈົນວ່າມັນເປັນໝາກເປັນຜົນໄດ້ແຈກຜູ້ຄົນໄປແລ້ວ. ບາດນີ້ກະຍັງມີອີກອັນໜຶ່ງຢູ່ທີ່ວ່າ ກູຊັງມັນອີ່ນັ້ນ ກູບໍ່ຢາກໃຫ້ມັນກິນ ຈະໃຫ້ແມ່ມັນກິນນາ ຕະກູນມັນ ຕະກູນມັນຈັ່ງຊີ້ ເຫັນບໍ່? ຢ່າໃຫ້ມັນນາ ເດັກນ້ອຍລູກຫຼານພວກນັ້ນ ເຂົາບໍ່ຈັກຫຍັງເດ້. ນີ້ແຫຼະຄືຕ້ອງຖິ້ມມານະທິດຖິໂຕນີ້. ມານະຄືໃຈ ທິດຖິແປວ່າຄວາມເຫັນສ່ວນໂຕຂອງເຈົ້າຂອງ ທີ່ມັນບໍ່ທັນປ່ອຍອອກ ທີ່ມັນບໍ່ທັນວາງ ກໍເລີຍຕ້ອງບີບ ກໍເລີຍຕ້ອງບັງຄັບ ຮູ້ຈັກບໍ່ລະ? ໃຊ້ວິທີບີບບັງຄັບ ຄືດ່າ ດ່າແລ້ວດ່າອີກ ດ່າເພາະວ່າຫຍັງ? ດ່າໃຫ້ເບິດຄວາມເຫັນແກ່ຕົວນັ້ນແຫຼະ ເບິດທິດຖິ ເບິດໃນຄວາມເຫັນວ່າ ກູຊັງອີ່ນັ້ນ ກູຊັງອີ່ ໃຫ້ເບິດຄວາມຍຶດໝັ້ນຖືໝັ້ນເດ້ ດ່ານີ້ ນັ້ນແຫຼະ. ຈັ່ງຊັ້ນແຫຼະ ຈັ່ງວ່າກວ່າຊິເປັນຜົນລະໝາກລາກໄມ້ຂຶ້ນມາໄດ້ ແລ້ວຄູ່ຄົນທີ່ຫຼາຍໆຄົນທີ່ເຂົ້າມາ ເວລາພັກຢູ່ອາໄສໄປແລ້ວນີ້ ພັດລົມ ເຮົາກໍຕ້ອງເກັບເຂົ້າເກັບອອກ ແລະ ລ້າງຜ້າຫົ່ມ ທີ່ນອນໝອນມຸ້ງ ເຮົາກໍຕ້ອງເກັບອອກ ແລະ ລ້າງ. ນີ້ຄືຕ້ອງເສຍສະຫຼະຄວາມເຫັນແກ່ຕົວຂອງຕົວເອງ ຮຽກວ່າສະຫຼະຕົວເອງຍອມຮັບໃຊ້ຜູ້ອື່ນໄດ້. ຫຼາຍຄົນກໍບໍ່ຮູ້ ບໍ່ໄດ້ເຂົ້າໃຈເດ້ ມາຢູ່ 7 ມື້ 8 ມື້ແລ້ວກໍ ເວລາກູຊັງຜູ້ນັ້ນ ກູຊັງຜູ້ນີ້ ຫຼວງພໍ່ກໍດີຫຼອກ ແຕ່ຄົນໃນວັດໄມ່ດີ ວ່າຊັ້ນ. ເພາະວ່າຫຍັງ? ເຈົ້າຂອງບໍ່ເຄີຍ ຕົວເອງນັ້ນນະ ບໍ່ເຄີຍຮັບໃຊ້ຜູ້ອື່ນ ເລີຍບໍ່ຮູ້ຈັກວ່າ ຫຼາຍໆຢ່າງທີ່ເຂົາກໍບໍ່ທັນໄດ້ບັນລຸອະລະຫັນເນາະ ເຂົາກະ ບາງທີ ຄືມັນອາດຈະບໍ່ຖືກໃຈເຈົ້າຂອງຊື່ໆເດ້ ແຕ່ວ່າໄປຕຳໜິເຂົາວ່າເຂົາບໍ່ດີ ວ່າເຂົາປາກບໍ່ດີ ນັກຕ້ອນຮັບບໍ່ດີ. ເອົ້າ ກໍມັນບໍ່ແມ່ນອັນໝ່ອງຫາເງິນ ມັນກໍຊິເອົາຫຍັງມາຕ້ອນຮັບ ກະແນະນຳກັນທຳມະດາ ຕາມທີ່ໄດ້ຍິນໄດ້ຟັງມາແດ່ນະ. ເຈົ້າກ້າເອົາຜ້າຫົ່ມ ເຈົ້າກ້າເອົານັ້ນເອົານີ້ໄປຊັກໃຫ້ຜູ້ອື່ນໃຊ້ບໍ່? ແມ່ນບໍ່ລະ? ຢູ່ນີ້ມັນມີແບບນີ້ແມ່ນບໍ່? ເວລາກິນເກັບກັກແລ້ວກໍຕັ້ງລ້າງຖ້ວຍລ້າງຈານ. ເອົ້າ ຈະເຮັດໄດ້ຄືເຂົາຊັ້ນລະ ຜູ້ຕຳໜິ ໃຊ່ບໍ່ລະ? ລ້າງຖ້ວຍລ້າງຈານທຸກມື້ທຸກມື້ ຂັດໝໍ້ ຫາຟືນໄວ້ ອັນນັ້ນອັນນີ້ ແລ້ວກໍເຄື່ອງຕ້ອນຮັບຕ່າງໆ ມື້ນີ້ ຈັດຕຽມຫາພັດລົມ ທຳຄວາມສະອາດກຸຕິແຕ່ລະຫຼັງ. ບັດກັບອອກໄປແລ້ວ ບາງຄົນກໍກອງໄວ້ເລີຍ ບໍ່ໄດ້ເອົາມາສົ່ງເດ້ ບໍ່ໄດ້ເອົາມາຄືນໝ່ອງແອດມິນເຂົາເດ້. ນຳໄປເກັບ ນຳໄປຊັກ ແນ່ ແລ້ວຕົວເອງຍັງບໍ່ລົດຄວາມເຫັນແກ່ຕົວຂອງຕົວເອງເລີຍ ແມ່ນບໍ່ລະ? ສະຖານທີ່ນີ້ບໍ່ແມ່ນສະຖານທີ່ບໍລິການເດ້. ສະຖານທີ່ນີ້ຄືສະຖານທີ່ລະຄວາມເຫັນແກ່ຕົວເດ້ ສະຖານທີ່ຝຶກຕົນ ສ້າງຄົນໃຫ້ເປັນພະ ໃຫ້ເປັນຜູ້ມີກຳລັງສະຫຼະຄວາມເຫັນແກ່ໂຕເດ້. ບໍ່ແມ່ນສະຖານທີ່ທີ່ວ່າ ທີ່ມາເອົາໃຈເຈົ້າເດ້. ເນັດບໍ່ມີ ນັ້ນ ສັນຍານບໍ່ມີ ອ້າວ ມຶງມາແນວໃດຊັ້ນເນາະ? ປານນັ້ນ ຄັນວ່າມາຂໍປະຕິບັດທຳນຳວ່າເນາະ ແທັກຊີ ທຳແມ່ງບໍ່ນຳມັນ ມັນບໍ່ທັນໄດ້ເຫັນຄວາມຈິງວ່າມຶງເຫັນແກ່ໂຕບໍ່? ທີ່ນອນ ໝອນ ມຸ້ງ ຜ້າຫົ່ມຕ່າງໆ ເຂົາກໍເກັບ ເຂົາກໍມາຊັກ ເຂົາກໍມາຕາກ ເຂົາກໍຕ້ອງເຝົ້າເບິ່ງຢູ່ເດ້. ແລ້ວບໍ່ແມ່ນເຮັດແຄ່ເຝົ້າແຕ່ຜ້າຫົ່ມເດ້ບັດນີ້ ຕາກໄວ້ແລ້ວ ຝົນຕົກລົງ ຝຸ່ນ ເຂົາກໍຕ້ອງແລ່ນເກັບແດ່. ເຂົາບໍ່ແມ່ນເຮັດແຕ່ອັນນີ້ ແລ່ນໄປຫົດນ້ຳຕົ້ນໄມ້ມັ່ງ ແລ່ນໄປເກັບນັ້ນເກັບນີ້ມັ່ງ. ມັນຫຼາຍ ເຮົາກໍເກັບອອກໄວ້ເປັນຂອງຝາກ ແມ່ນບໍ່ລະ? ແລ້ວກໍເອົາໄປແຈກຕາມບ້ານນັ້ນບ້ານນີ້ ຫຼືໃນບາງວັດມີການມີງານມາຂໍນັ້ນຂໍນີ້ ເຮົາກໍເກັບໃຫ້ ຂົນໃສ່ລົດໃຫ້ ບໍ່ວ່າໝາກໝີ່ ໝາກມ່ວງ ບໍ່ ໝາກລິ້ນຈີ່ ໝູ່ນັ້ນລະ ຊຸແນວຫັ້ນແຫຼະ ບໍ່ວ່າໝາກພິກ ໝາກເຂືອ ໝາກກະໂຕນ ທຸກຢ່າງຫັ້ນແຫຼະ ທີ່ມັນມີ ໝາກຫຸ່ງ ມັນທຳມະດາເດ້ ໝາກຫຸ່ງມັນພໍ 2000 3000 ຕົ້ນແລ້ວ ຍາຍຈ່ອຍປູກຢູ່ນີ້ ຍາຍຈ່ອຍ ຍາຍທຸກຄົນນັ້ນແຫຼະ ທີ່ປູກ ຍາຍຈ່ອຍ ຍາຍແມ່ ຍາຍລົມ ນັ້ນແຫຼະ ຈັ່ງວ່າເຂົາເຈົ້າຕ້ອງເສຍສະຫຼະອີ່ຫຼີເດ້ ມັນຈັ່ງເຮັດໄດ້ ມັນບໍ່ແມ່ນທຳມະດາເດ້. ແລ້ວຫຼວງພໍ່ນີ້ກໍບໍ່ຍ້ອງໃຜຈັກເທື່ອກະໂດດເນາະ ມີແຕ່ດ່າ ອີ່ຫ່າເບິດ ເອົາໂລດ ໃຜກໍເລີຍ ຈັ່ງຊັ້ນເດ້ບາດນີ້ ດ່າຂະໜາດເລີຍ ນີ້ ກໍຄືຈັ່ງຢູ່ເນາະ ກໍຍັງວ່າບໍ່ໄດ້ມາວ່າໃຫ້ຜູ້ໃດຊິມາເຊື່ອ ເພິ່ນບໍ່ໄດ້ຍິນດີວ່າຈະໃຫ້ຄົນມາເຊື່ອທຸກຢ່າງ ໃຫ້ທຳຕາມທຸກຢ່າງ ຢາກໄດ້ດັ່ງໃຈບໍ່ມີເດ້. ຈັ່ງຊັ້ນແຫຼ້ວ ບໍ່ມີ ແລ້ວກໍບໍ່ຄິດວ່າການກະທຳສິ່ງທັງຫຼາຍເຫຼົ່ານີ້ ອັນເປັນປະໂຫຍດຕໍ່ສັດໂລກ ໂດຍເຮົາບໍ່ໄດ້ຫວັງປະໂຫຍດ ທີ່ຈະໄມ່ມີຄົນມາຂັດຂວາງ ບໍ່ໄດ້ມີໃນຄວາມຄິດເດ້. ຕ້ອງມີເປັນທຳມະດາ ຈັກວ່າລະ ວ່າຊັ້ນມັນຊິຮູ້ຈັກມານະທິດຖິຕົວເອງຕິ ມັນກໍຕ້ອງມີເປັນທຳມະດາ. ບອກໃຫ້ມັນສະຫຼະສະຫຼວຍ ວາທະກຳທີ່ເຂົາເອົາໄປເວົ້າກັນຢູ່ ມານໄມ່ມີບາລະມີໄມ່ເກີດ ແມ່ນບໍ່ລະ? ແຕ່ວ່າກໍຈິງເດ້ເນາະ ເຮົາຈະປະເສີດໄດ້ເພາະໝູ່ມານທັງຫຼາຍ ເພາະເຂົາຈະກ້າວເຂົ້າມາໃຫ້ເປັນບັນໄດ ໃຫ້ເຮົາຢຽບຂຶ້ນ ຈຸດສູງສຸດຄືປ່ອຍວາງນັ້ນເອງ ເປັນເຄື່ອງທົດສອບຄວາມອົດທົນ ທົດສອບຄວາມພຽນ ຈັກບໍ່ລະ? ທົດສອບຈຸດໝາຍຂອງຕົວເອງນຳເດ້ ມັນກໍເລີຍຕ້ອງມີເປັນທຳມະດາ. ຖ້າບໍ່ມີພວກເຂົາເຫຼົ່ານັ້ນ ກຳລັງເຮົາກໍບໍ່ເກີດເດ້ເນາະ ແມ່ນບໍ່ແທັກຊີ? ປັນຍາ ໝາຍເຖິງຄວາມຮອບຮູ້ຕ່າງໆ ໃນການຊິເອົາຕົວລອດ ຄຳວ່າປັນຍານີ້ ຄວາມຮອບຮູ້ ແລະ ຮູ້ໃຫ້ຮອບ ໃນດ້ານກົດໝາຍ ໃນດ້ານຕ່າງໆ ໃນການເອົາຕົວເອງໃຫ້ລອດ ເພື່ອໃຫ້ເກີດຄວາມສະຫງົບ ເພື່ອໃຫ້ເກີດຄວາມສັນຕິ ແລະກໍໃຫ້ຮູ້ຈຸດໝາຍພ້ອມ. ເຮົາສູ້ນີ້ ໄມ່ໄດ້ເອົາຄວາມແພ້ຫຼືຊະນະກັບໃຜ ແຕ່ເຮົາທຳເພື່ອປົກປ້ອງຕົນເອງ ໃຫ້ເກີດຄວາມສະຫງົບລົງເທົ່ານັ້ນ ແປວ່າລະ ຄຳວ່າສະຫງົບລົງບໍ່ແມ່ນແຄ່ສະຫງົບແຕ່ພາຍນອກເດ້ ສະຫງົບພາຍໃນຄືໃຈເຮົາ ຈັກວ່າລະ ສະຫງົບພາຍໃນນຳເດ້. ພາຍໃນຄືບໍ່ໄດ້ໄປຖືເອົາຄວາມແພ້ ແລະ ຄວາມຊະນະ. ຖ້າຄວາມແພ້ມັນຊິກໍ່ການເອົາຄືນ ແມ່ນບໍ່? ແກ້ແຄ້ນເນາະ ເປັນປະຕິຄະອາຄາດ. ແຕ່ຄວາມຊະນະມັນຊິເຍີ້ຍິງ. ສະນັ້ນເຮົາຕ້ອງວາງຈິດຈັ່ງໃດ ມັນວາງເປັນກາງໄດ້ນະ. ນັ້ນແຫຼະ ຍິ່ງຮັບໃຊ້ ຖ້າຊິເວົ້າພາສາໂລກ ຍິ່ງເຮົາຮັບໃຊ້ຜູ້ອື່ນໄດ້ ລາວຍິ່ງສູງ ເຂົ້າໃຈບໍ່ລະ? ເພິ່ນເລີຍເອີ້ນຍິ່ງສູງຍິ່ງໜາວ. ມັນກໍຊິໜາວຕົວະ ລົມແຮງກໍດອກຢູ່ພູເຂົາ. ມັນບໍ່ໜາວຕິ ຄວາມຈິງມັນ ເຮົາຮັ່ງຂະຫຍັນໝັ່ນພຽນ ຮັ່ງຮັບໃຊ້ຄົນຫຼາຍ ມັນຮ້ອນຕົວະເນາະ. ມັນແລ່ນພຸ້ນແລ່ນພີ້ຢູ່ ເຫື່ອອອກ ຊັ້ນແຫຼະ. ແລ້ວກໍບໍ່ແມ່ນແຄ່ວ່າມາປະຕິບັດທຳນີ້ກໍຊິມາແຕ່ຢ່າງນັ້ນຢ່າງດຽວ ຖ້າຜູ້ໃດຕັ້ງໃຈມຸ່ງໝັ້ນແລ້ວບໍ່ເປັນຫຍັງ. ໝາຍເຖິງວ່າເດີນຈົງກົມ ນັ່ງສະມາທິ ສວດມົນ ເຮັດຢູ່ພໍສ່ຳນີ້ ເອົາເລີຍເຕັມທີ່ ນີ້ເຮົາຮັ່ງມັກ ເຮົາຊິຫາເຄື່ອງມາໃຫ້ຢູ່ໃຫ້ກິນເອງ ຮັ່ງມັກນະ. ແຕ່ສ່ວນມາກມັນແມ່ນຕິເນາະ ແລ້ວກໍຊວນກັນເວົ້າພື້ນກັນ ຄວາມນັ້ນຄວາມນີ້ ຊອດ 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 ເຈົ້າໃຊ້ອີ່ຫຍັງ ເຈົ້າຜິວຄືຂາວແທ້ ວ່າເດ້ເນາະ. ອັນຫຍັງນັ້ນ ເຊົາໃຊ້ Oil of Olay ແລ້ວ ມັນໃຊ້ຍີ່ຫໍ້ໃດ ລາວບອກຢູ່ ລືມລະ. ເຮົາກໍບໍ່ເຄີຍໃຊ້ຈັກເທື່ອ ມັນບໍ່ຈັກນະ. ຢາກຂາວນວນງາມ ເຮົາກໍເອົາອັນມົນໆຢູ່ຕົ້ນກ້ວຍມາທາເອົາໂລດ. ແມ່ຊີຖາມກັນ ເຈົ້າໃຊ້ອີ່ຫຍັງຄືຜິວນຽນ ວ່າເດ້ເນາະ. ຕັ້ງແຕ່ກີ້ຍາກນຳ ຕັ້ງແຕ່ອັນແລ່ນຈ່າຍຄ່າເຄື່ອງສຳອາງ ໃຊ້ຍີ່ຫໍ້ໃດ ອີເຕ້ຍມຶງໃສ່ຍີ່ຫໍ້ໃດ? ອີເຕ້ຍສອງ. ມຶງຫາເຫັນແລ້ວບໍ່ເຄື່ອງສຳອາງ ອີຫ່ານີ້ກໍເລີຍ. ອຸ້ຍ ປານນັ້ນ ແມ່ນແທ້ ແມ່ຈະກັບມາເກີດ. ເອີຍ ອີຫ່າເອີຍ ມັນໄປດັດທຳເບື່ອ ວ່າຊັ້ນ. ມັນຊິຫາແນວນັ້ນເດ້ ມັນກໍປັ່ນອັນອີເຢັນ ອີຄາງຄົກເປັນໂລກເລື່ອນນຳນັ້ນເລີຍ. ເອົາແປ້ງໂປະໄວ້ ບໍ່ໃຫ້ມັນນັ້ນ ນ້ຳຢາງຄາງຄົກອອກນະ. ປັ່ນມັນແດ່ ຕື່ມເຍີະຢູ່ ຫ່າມື້ນີ້. ໂອ້ຍ ຜິວຄົນນີ້ຄືຫີນແທ້ບຸ. ປານນັ້ນຜົວມັນແພງໆ ຮັກຄືຫຍັງນີ້. ແລ້ວມັນຄືກ້ອນຫີນນີ້ ໜ້າມັນຕະປຸ້ມຕະປ້ຳຢູ່ເນາະ. ອີເຕ້ຍ ມຶງຍິນຢູ່ບໍ່ ອີຫ່ານີ້? ມຶງຫາແຕ່ນອນນັ້ນບໍ? ມຶງເອົາເຄື່ອງສຳອາງປັ່ນອີຄາງຄົກໂລກເລື່ອນໄດ້ໄປຫຍັງ? ວ່າຊັ້ນ ມຶງກໍຫາແນວເຕັງຕຶງໃຫ້ອີແຕ້ວນຳນັ້ນ. ແຕ່ເສະຢູ່ອີຫ່ານີ້ເລີຍ ຕົວເມືອງກວນໄກ່ງວງ ມີຄໍໂຕໆອອກມາ. ລອງເບິ່ງເດີ ຍາມມັນສູນ ແມ່ມຶງວ່າ ກວນປີສາດ ທຳມະດາບໍ່? ກໍດີຄືກັນເດ້. ຖ້າພວກຜູ້ຍິງມາກໍ່ກວນ ເອົາມັນນັ້ນແຫຼະ ສັດເລີຍ. ຕ້ອງເອົາປີສາດສູ້. ອີກໜຶ່ງເອົາໄວ້ກັດ ປາກບານເພີເວີ ຢ່າທາປາກ ຊິສຸບແດງເປເບຢູ່ອີຫ່ານີ້ກໍເລີຍເນາະ ເອົາໄວ້ກັດ ນັ້ນແຫຼະ. ຈັ່ງວ່າແຫຼະ ເປັນທຳມະດາແນວໝູ່ນີ້. ມັນບໍ່ມີບາລະມີບໍ່ເກີດ ມັນກໍຕ້ອງມີຈັ່ງຊີ້ແຫຼະ ທົດສອບຕົວເອງນຳເນາະ. ຖ້າເຮົາອ່ອນແອເປັນຂີ້ໂລກ ເຮົາກໍອອກກຳລັງກາຍ ໃຫ້ຮ່າງກາຍແຂງແຮງ. ຖ້າມີຄົນມາກັ່ນແກ້ງ ຫຼືວ່າມີຄົນມາທຳລາຍ ເຮົາກໍຕ້ອງໃຊ້ສະຕິ ແລະ ປັນຍາ ແລະ ຮ່າງກາຍນຳຫັ້ນແຫຼະ. ຕ້ອງມີຄວາມແຂງແຮງພ້ອມ ມີຄວາມລອບຮູ້ໃນຫຼາຍຢ່າງ. ແຕ່ວ່າມີສິ່ງໜຶ່ງຄືກ້າຫານເດັດດ່ຽວໂດຍທຳ ຕາມຄວາມເປັນຈິງເດ້. ຄຳວ່າທຳຄືຄວາມເປັນຈິງນັ້ນແຫຼະ. ເຮົາບໍ່ເຮັດຜິດອີ່ຫຍັງ ເຮົາບໍ່ອີ່ຫຍັງລະ ແຕ່ວ່າເຮັດໄປຕາມຄວາມຈິງ. ກ້າຫານເດັດດ່ຽວເດ້ ມັນຈັ່ງຊິໄດ້. ຖ້າເລວກໍເລວແມ່ງສຸດ ຖ້າດີກໍດີສຸດເນາະ. ຈັ່ງຊັ້ນຕົວະ ເປັນທຳມະດາ. ບອກໄວ້ ແຕ່ລະຄົນ ບໍ່ມີຜູ້ໃດສ້າງຄວາມຍຸຕິທຳໃຫ້ເຮົາໄດ້ ນອກຈາກຕົວເຮົາເອງເດີ. ມີແຕ່ໂກງກັນເບິດເອົາໂລດ. ເຈົ້າຊິໂກງໄປຫາໂຄດພໍ່ໂຄດແມ່ຫຍັງກໍດອກແຫຼະ ໂກງໄປຫາຮີແມ່ຫຍັງບຸ. ນັ້ນແຫຼະ ຫຼາຍໆຢ່າງນະ ທີ່ພວກເຮົາບໍ່ຮູ້ຕົວເອງ ຄືຄວາມເຫັນແກ່ຕົວຂອງຕົວເອງນັ້ນແຫຼະ. ແທ້ທີ່ຈິງແລ້ວ ສັດໃນໂລກ ບໍ່ວ່າສັດໃນໂລກ ເອົາສະເພາະມະນຸດ ເພາະວ່າມະນຸດນີ້ພໍຮູ້ຈັກຜິດຊອບຊົ່ວດີຢູ່. ມະນຸດທຸກຄົນໃນໂລກນີ້ນະ ປະເທດໃດກໍຕາມ ເຊື້ອຊາດສາສະໜາໃດກໍຕາມນະ ມີຄວາມເປັນໄປເປັນມາກໍບໍ່ຕ່າງກັນດອກ ເພາະມີຄວາມເຫັນແກ່ຕົວເປັນຕົວພາເກີດພາຕາຍ ມີວັດທະນະທຳປະເພນີທີ່ຍຶດ ມີເຜົ່າພັນທີ່ໃຫ້ເກີດຄວາມຜູກພັນ ແລະ ຮັກກັນ ມີຄວາມຄິດທີ່ແຕກຕ່າງກັນ ແຕ່ຊິບໍ່ແຕກຕ່າງກັນເລີຍ ກໍຄືຄວາມເຫັນແກ່ຕົວ. ຄວາມຄິດທີ່ແຕກຕ່າງ ແຕ່ໄມ່ແຕກຕ່າງ ເພາະມີຄວາມເຫັນແກ່ຕົວທີ່ສະເໝີກັນ. ນັ້ນແຫຼະ ຈຶ່ງມີການລັງແກຂົ່ມເຫງ ແລະ ທຳລາຍເຊິ່ງກັນແລະກັນ. ແຕ່ວ່າບາດນີ້ມີຄວາມບໍ່ແຕກຕ່າງກັນຢູ່ໂດຍກາຍະພາບ ຄືຮ່າງກາຍນີ້ເກີດແລ້ວກໍແກ່ເຈັບຕາຍສະເໝີກັນ. ແລ້ວກໍມີຄວາມບໍ່ແຕກຕ່າງກັນເລີຍຢູ່ອັນໜຶ່ງ ຄືຕ້ອງການສັນຕິ ຕ້ອງການສັນຕິພາບ ຕ້ອງການຄວາມຢູ່ດີມີສຸກ ເໝືອນກັນໝົດເລີຍ ບໍ່ແຕກຕ່າງ. ນີ້ແຫຼະ ທຳມະເພິ່ນຈຶ່ງໃຫ້ເດີນເຂົ້າຫາຈຸດນີ້. ຖ້າເຮົາບໍ່ໄປລັງແກບຽດບຽນທຳລາຍໃຜ ຄວາມເປັນຢູ່ຂອງເຮົາເອງກະສະບາຍໃຈ ບໍ່ໄດ້ຫວາດລະແວງ ບໍ່ໄດ້ເຄອບແຄງ ບໍ່ໄດ້ສົງໄສວ່າໃຜຊິມາລັງແກເຮົາ. ນັ້ນແຫຼະ ເພາະວ່າເຮົາບໍ່ໄປລັງແກໃຜ. ທີ່ຈິງແລ້ວກະທຸກໆຄົນຕ້ອງການຈຸດນີ້ເໝືອນກັນເບິດເດ້. ໝ່ອງທຳມາຫາກິນໂດຍຊອບທຳ ໂດຍສຸດຈະລິດ ໂດຍບໍ່ໄດ້ໄປລັງແກຂົ່ມເຫງ ຫຼື ລັກ ໄປລັກໄປປຸ້ນໄປຈີ້ໃຜເດ້ ຖ້າທຸກຄົນມີແບບນີ້ ເໝືອນກັນໄດ້. ແຕ່ວ່າຢ່າງວ່ານັ້ນແຫຼະ ໂລກມັນສ້າງກົດໝາຍຂຶ້ນມາເພື່ອຊິເອົາປຽບ ເຂົ້າໃຈບໍ່ລະ? ມັນກໍເລີຍໄດ້ດີ້ນລົນແບບນີ້. ທຸກຄົນປາດຖະໜາຄວາມສຸກສະເໝີກັນ ບໍ່ຕ່າງກັນເລີຍໝ່ອງນີ້. ໂດຍຄວາມເຫັນແກ່ຕົວ ແລ້ວກໍປາດຖະໜາສຸກສະເໝີກັນນີ້ກໍບໍ່ຕ່າງກັນເລີຍເນາະ. ນີ້ແຫຼະບໍ່ຕ່າງເດ້. ສິ່ງທີ່ບໍ່ຕ່າງອີກຢ່າງໜຶ່ງ ຕາຍສະເໝີກັນອີກ ບໍ່ຕ່າງກັນ. ແຕ່ວ່າໃຫ້ເຮົາເຫັນໂທດໃນຄວາມຍຶດໝັ້ນຖືໝັ້ນຊະ ເຫັນໂທດ ໂທດຂອງຄວາມເຫັນແກ່ຕົວບໍ່ຕ່າງກັນ ແມ່ນບໍ່ລະ? ໂທດຂອງຄວາມລັກຄວາມຜູກພັນກໍບໍ່ຕ່າງກັນ. ແຕ່ວ່າຄຳວ່າສັນຕິບົດນີ້ ມີສະເພາະພຸດທະສາສະໜາເທົ່ານັ້ນໄດ້ສອນ. ສັນຕິບົດກໍຄືນິບພານ ໝົດຄວາມປາດຖະໜາ ວາງຈິດເປັນກາງກໍວ່າໄປ ໝົດຄວາມເຫັນແກ່ຕົວ ໝົດແມ້ກະທັ່ງຄວາມຄິດເຫັນໃນໂຕເອງ ບໍ່ສະຫຼຸບຄວາມເຫັນວ່າຜິດວ່າຖືກວ່າດີວ່າເລວ. ແຕ່ວ່າເຮົາຢູ່ກັບໂລກ ເຮົາກໍເລີຍໄດ້ໃຊ້ສັບສົມມຸດວ່າຜິດວ່າຖືກວ່າດີວ່າເລວຊື່ໆດອກ. ໂດຍໃນໃຈແລ້ວບໍ່ມີໃຈ ວ່ານະ ຟັງເບິ່ງແປກໆເນາະ ແທັກຊີ ໂດຍໃນໃຈແລ້ວບໍ່ມີໃຈ. ແຕ່ວ່າທຸກຄົນສາມາດທຳໄດ້ສະເໝີກັນເດ້ບາດນີ້ ເນຍ ບໍ່ວ່າຊິເປັນຊົນຊາດ ແລະ ເຜົ່າພັນໃດກໍຕາມ ບໍ່ວ່າຊິມີຄວາມເຫັນ ແລະ ຄວາມເຊື່ອ ວັດທະນະທຳ ປະເພນີແບບໃດກໍຕາມ ຖ້າທຸກຄົນຫັນເຂົ້າມາທຳສະມາທິ ກໍໄດ້ຮັບຄວາມສະຫງົບສະເໝີກັນເດ້. ທຳໃຫ້ຈິດຕັ້ງໝັ້ນໄດ້ສະເໝີກັນ ແລ້ວກໍໃຄ່ຄວນ ແລະ ພິຈາລະນາຄວາມເຫັນແກ່ຕົວຂອງຕົວເອງກໍໄດ້ ແລ້ວກໍຊິເຫັນຫົນທາງການດັບທຸກ ອອກຈາກທຸກຂອງເຈົ້າຂອງໄດ້ເໝືອນກັນເດ້. ແລ້ວພຸດທະເຈົ້າເພິ່ນເຖິງບອກວ່າທາງສາຍກາງນີ້ມັນບໍ່ໄດ້ແບ່ງແຍກເດ້. ຖ້າແບ່ງແຍກມັນຊິກາງໄດ້ຈັ່ງໃດເນາະ? ຖ້າຜູ້ໃດນຳໄປປະຕິບັດ ຜູ້ນັ້ນກໍພົ້ນອອກຈາກຄວາມເກີດຄວາມຕາຍເດ້ລະ. ມັນກໍບໍ່ລັງແກຂົ່ມເຫງກັນທັນຕົວະ ແມ່ນບໍ່? ທາງສາຍກາງບໍ່ໄດ້ແບ່ງແຍກ. ແມ່ນອັນ ເອົານິໂກພຸ້ນ ເວົ້າບໍ່ຮູ້ເລື່ອງ. ຖ້າມານັ່ງເບິ່ງລົມຫາຍໃຈເຈົ້າຂອງ ຮູ້ລົມຫາຍໃຈເຈົ້າຂອງ ມັນກໍໄດ້ຮັບຄວາມສະຫງົບສະເໝີກັນເດ້ລະ. ບໍ່ໄດ້ກ່ຽວກັບຄຳວ່າສາສະໜາເດ້ບາດນີ້ ສິ່ງທີ່ສະເໝີກັນ. ພວກເຮົາມີຄວາມຮ້ອນ ຄວາມໜາວ ຄວາມເຢັນ ຄວາມເຈັບ ຄວາມປ່ວຍສະເໝີກັນເນາະ. ພວກເຮົາມີຄວາມຫິວສະເໝີກັນ ພວກເຮົາມີຄວາມຕາຍສະເໝີກັນ. ຖ້າຄວາມສະຫງົບມັນກໍຕ້ອງເຮັດໄດ້ເໝືອນກັນ ສະເໝີກັນອີກ. ແລ້ວທຸກຄົນກໍຖອນຕັນຫາ ອຸປາທານ ຖອນມານະ ຖອນທິດຖິໄດ້ສະເໝີກັນ. ນັ້ນແຫຼ້ວ ຈຶ່ງບອກວ່າມັນບໍ່ໄດ້ກ່ຽວກັນ. ຕະກີ້ ຕັ້ງແຕ່ພຸດທະເຈົ້າເຮົາສະແດງຢູ່ ບໍ່ທັນໄດ້ເຜີຍແຜ່ໄປຫາຕ່າງປະເທດແມ່ນບໍ່? ກໍມີສະເພາະຢູ່ໃນຊົມພູທະວີບຫັ້ນເນາະ. ບໍ່ໄດ້ແມ່ນອິນເດຍ ອິນເດີຫຍັງເດ້ ບໍ່ໄດ້ແມ່ນເນປານ ກາດມັນດູເດ້ ຢາກວ່າລະ ບໍ່ໄດ້ແມ່ນພວກນັ້ນເດ້. ເວົ້າເປັນຊົມພູທະວີບໂລດ ແລ້ວຈັ່ງເປັນເມືອງນັ້ນເມືອງນີ້ຊື່ໆເດ້. ຊຸມື້ນີ້ມັນແບ່ງເປັນປະເທດແລ້ວ ບາດນີ້ຝຣັ່ງເນາະ ບາດນີ້ຊຸມື້ນີ້ຝຣັ່ງກໍມີເຂົ້າມາ ຝຣັ່ງກໍບັນລຸອະລະຫັນໄດ້ແໝ ສະເໝີກັນບໍ່ລະ? ນິໂກກໍໄດ້ ເຫັນບໍ່ລະ? ຊັ້ນຕົວະ ບໍ່ວ່າລາວ ບໍ່ວ່າໄທ ບໍ່ວ່ານັ້ນວ່ານີ້ນີ້ ບາດນີ້ເວົ້າໄປຕາມຊົນຊາດ ກໍໄດ້ສະເໝີກັນອີກ. ບາດນີ້ ແຕ່ກີ້ມັນບໍ່ໄດ້ມີອີ່ຫຍັງເດ້ລະເນາະ ແລ້ວກໍບໍ່ໄດ້ຮຽນໜັງສືສູງເດ້ເນາະ ແມ່ນບໍ່? ບໍ່ໄດ້ຮຽນໜັງສືສູງເດ້ ບໍ່ໄດ້ຈົບດັອກເຕີ ດັອກໝາເດ້ ບໍ່ມີໝາວໍ້ແຕ່ກີ້ ເຂົາເຈົ້າກໍຄືບັນລຸຢູ່. ສຸມິດນີ້ ພຸດທະເຈົ້າເຮັດໃຫ້ໂລກໄດ້ຮູ້ເລີຍ ສຸມິດເປັນຂໍທານແມ່ນບໍ່? ພະສຸມິດນີ້ເປັນຂໍທານ ເປັນຈັນທານທີ່ເວລາເຂົາຊິໃຫ້ອາຫານກັບຄົນ ເຂົາໂຍນໃຫ້ໃນດິນພຸ້ນເດ້ ເຂົາບໍ່ໄດ້ໃຫ້ຕໍ່ມືເດ້. ເປັນທີ່ໜ້າລັງກຽດ ຮັບຈ້າງເຂົາຢູ່ເບິດມື້ເບິດເວັນ ບາງມື້ກໍໄດ້ກິນ ບາງມື້ກໍບໍ່ໄດ້ກິນເດ້. ເຊື່ອເຂົາຊິໂຍນເສດອາຫານໃຫ້ແຕ່ລະມື້ ແລ້ວພະພຸດທະເຈົ້າເຮັດໃຫ້ໂລກຮູ້ ນີ້ຈັນທານ ນີ້ຂໍທານ. ເມື່ອນຳຕົວເອງເຂົ້າມາສູ່ພະວິໄນແລ້ວ ເຂົ້າສູ່ອະລິຍະວິໄນແລ້ວ ເຂົ້າສູ່ທຳແລ້ວ ກໍສາມາດທຳຕົວເອງໃຫ້ພົ້ນ ນັ້ນແຫຼະ. ໃຫ້ພົ້ນອອກຈາກການວຽນວ່າຍຕາຍເກີດໄດ້ ໃຫ້ເປັນອະລະຫັນໄດ້. ພະສຸມິດເດ້ ເປັນຜູ້ແຫວກຂຶ້ນມາກ່ອນໝູ່ ຮູ້ຈັກບໍ່ລະ? ແຕ່ພະພຸດທະເຈົ້າໄດ້ໃຫ້ໂອກາດ ເຫັນບໍ່? ຈາກບຸກຄົນທີ່ບໍ່ມີຄວາມສຳຄັນ ເກີດກາຍເປັນບຸກຄົນທີ່ມີຄວາມສຳຄັນ. ນັ້ນແຫຼ້ວ ພະສຸມິດ ຫຼັງຈາກເພິ່ນບັນລຸແລ້ວ ເພິ່ນກໍເທດສະໜາ ໃຫ້ຄວາມຄິດຄວາມເຫັນ ໃຫ້ກຳລັງໃຈຂອງຄົນທີ່ຖືກດູຖູກວ່າມາຈາກຊົນຊັ້ນຕ່ຳ ຄືຂໍທານຈັນທານ ເຫັນບໍ່ລະ? ແລ້ວກໍພວກຂໍທານຈັນທານກໍມາບວດ ຝຶກຫັດປະຕິບັດຕົນເອົາຈິງໆ ຈັງໆ ກໍບັນລຸໄປໄດ້. ຈາກຄົນບໍ່ເຄີຍສຳຄັນ ກໍເລີຍກາຍເປັນບຸກຄົນສຳຄັນໄດ້. ຈາກບຸກຄົນທີ່ເຄີຍເປັນຄົນສຳຄັນ ບໍ່ສຳຄັນກໍມີ. ເພາະວ່າຫຍັງ? ເພິ່ນເບື່ອ ຈັກວ່າລະ ເພິ່ນເບື່ອ. ຄືໂຊຕິກະເສດຖີ ແມ່ນບໍ່? ທີ່ມີເມຍມາຈາກອຸດຕະລະກຸລຸທະວີບຫັ້ນນາ. ໂຊຕິກະເສດຖີນີ້ ຄົນທັງໂລກນີ້ກໍປາດຖະໜາຢາກເປັນເໝືອນລາວ. ລາວກໍມີເມຍມາຈາກຕ່າງດາວພຸ້ນເດ້ ນອກໂລກພຸ້ນເດ້ ມາເປັນເມຍລາວ. ແລ້ວຊັບສົມບັດຫຍິບໃຊ້ຂຶ້ນ ໂຜ່ຄືນມາໄດ້ເໝືອນເດີມ. ແຕ່ວ່າເອົາທອງກ້ອນນີ້ໄປຊື້ນັ້ນຊື້ນີ້ປຶບ ທອງກໍກ້ອນໂຜ່ຂຶ້ນມາໃໝ່ອີກ ໃຊ້ກໍເບິດບໍ່ເປັນ. ນັ້ນແຫຼ້ວ ເພິ່ນກໍເຫັນຄວາມໂລບ ຄວາມຫຼົງຂອງພວກກະສັດແດ່ ຂອງອາຊາດສັດຕູແດ່ ເຫັນຂອງຫຼາຍໆຄົນນັ້ນແຫຼະ ຄືຈຸດສູງສຸດເຂົາຢາກເປັນຄືລາວແມ່ນບໍ່? ແຕ່ວ່າເພິ່ນໄດ້ຟັງທຳແລ້ວປຶບ ເພິ່ນບັນລຸ ແລ້ວກໍໝູ່ພວກບໍລິວານເພິ່ນເປັນແສນໆ ເກັບໂຕງຽບເລີຍ ເລີຍບໍ່ມີຄວາມສຳຄັນໃນການວ່າສະແດງທຳ ເຂົ້າໃຈບໍ່ລະ? ເລີຍເປັນຜູ້ເລີດໃນທາງຫຍັງ ຢູ່ໂດຍສຸນຍະຕາວິໂມກ ໄປຢູ່ລຳພັງໂດຍຜູ້ດຽວໄປເລີຍ ບໍ່ໄດ້ມີບົດບາດໃນການສະແດງທຳຫັ້ນນາ. ແຕ່ພະສຸມິດກໍມີບົດບາດເດ້ ຈາກບຸກຄົນສຳຄັນ ໝາຍເຖິງໂຊຕິກະ ເກີດກາຍເປັນບຸກຄົນບໍ່ສຳຄັນ ຈາກບຸກຄົນທີ່ບໍ່ມີຄວາມສຳຄັນ ຖືກດູຖູກຢຽບຢາມ ກາຍເປັນບຸກຄົນທີ່ສຳຄັນ ວ່າຄົນນຳຟັງທຳເດ້ຊັ້ນ. ຊີວິດເພິ່ນຜ່ານຄວາມທຸກຍາກລຳບາກ ເພິ່ນກໍເລີຍເອົາຄວາມຮູ້ສຶກທີ່ເຄີຍທຸກຍາກລຳບາກອອກມາສະແດງ ໃຫ້ຄົນເຫັນຄວາມຈິງ ແມ່ນບໍ່ລະ? ຈັ່ງຊັ້ນແຫຼະ ຄວາມທຸກຍາກລຳບາກຂອງຕົວເອງສະແດງ ເຂົາເຫັນຄວາມຈິງ ເຫັນຄ່ອຍເຫັນຕາມ ຝຶກຫັດປະຕິບັດຕາມ ຮູ້ໄດ້ເຫັນໄດ້ເໝືອນກັນນັ້ນ. ຊັ້ນແຫຼະ ເບິ່ງວ່ານັ້ນແຫຼະ ຕ່າງຄົນຕ່າງສ້າງມາບໍ່ເໝືອນກັນກໍວ່າໄດ້ ແຕ່ວ່າບໍ່ສຳຄັນ ເພິ່ນກໍຄືເອົາບໍລິວານເພິ່ນໄປເປັນແສນຢູ່ເນາະ ກັບໂຊຕິກະເດ້ ຈັ່ງຊັ້ນແຫຼະ. ແຕ່ວ່າໂດຍນັ້ນລະເພິ່ນບໍ່ສະແດງ ຫຼາຍຢ່າງຢູ່ດອກ ເສດຖີເຂົ້າມາບວດກໍບັນລຸອະລະຫັນໄດ້ເນາະ ຢາຈົກ ວ່ານີ້ພວກຂໍທານ ສະໄໝຕະກີ້ເອີ້ນຈັນທານ ຂໍທານນີ້ແຫຼະ ຂໍທານໃນລັກສະນະທຳງານແລກເອົາແໝ ບໍ່ແມ່ນຂໍທານ ກໍເອີ້ນຈັນທານ. ຈັນທານນີ້ເປັນຄົນທຳງານໃນໝູ່ບ້ານນັ້ນ ໃຜໃຊ້ກໍຊ່າງຕ້ອງໄດ້ໄປ ແລ້ວແຕ່ໃຜຊິໂຍນໃຫ້ເສດອາຫານ ເຂົ້າໃຈບໍ່ນີ້? ສ່ວນຂໍທານຄືນັ່ງຖ້າເອົາເລີຍຈັ່ງຊີ້ນາ ຫຼືເດີນຂໍໄປຕາມບ້ານ ເຂົ້າໃຈບໍ່ລະ? ຄືພວກພິກສຸເຮົານີ້ແຫຼະ ເອີ້ນວ່າຂໍທານ ແມ່ນບໍ່ລະ? ຈັ່ງຊັ້ນແຫຼະ ຂໍທານ ຍ່າງຂໍເອົາເຮົາເນາະ ກໍບໍ່ໄດ້ໄປບັງຄັບໃຫ້ໃຜທານເດ້ລະ ແມ່ນບໍ່? ຈັ່ງຊັ້ນແຫຼະ ເວົ້າໃຫ້ທຸກຄົນເຫັນຄວາມຈິງ ໃຫ້ທຸກຄົນເຫັນທຸກນະ ວ່າຈາກບຸກຄົນບໍ່ສຳຄັນ ກໍກາຍເປັນຄົນສຳຄັນນະ ຄືພະສຸມິດນັ້ນແຫຼະ ພະສຸມິດ ສຸມິດທະເຖລະນີ້ແຫຼະ ແລ້ວຈາກບຸກຄົນສຳຄັນ ຄືພະໂຊຕິກະເຖລະ ກາຍເປັນຄົນບໍ່ສຳຄັນ ບໍ່ມີບົດບາດ ແຕ່ເພິ່ນກໍເອົາໝູ່ບໍລິວານເພິ່ນເປັນແສນຄົນໄປແລ້ວເດ້ລະເນາະ ນັ້ນແຫຼະ ຫຼາຍອັນຫຼາຍຢ່າງທີ່ນຳມາຍົກຕົວຢ່າງໃຫ້ພວກເຮົາເຫັນ ແຕ່ທີ່ອັນໜຶ່ງທີ່ຢາກໃຫ້ທຸກຄົນຕະໜັກຮູ້ໃນຕົວເອງວ່າເຮົາເຂົ້າມາໃນສະຖານທີ່ນີ້ ບໍ່ແມ່ນວ່າເຮົາຈະມານັ່ງສະມາທິນັ້ນຢ່າງດຽວ ກໍຢ່າງແຄ່ນັ້ນ ຄືເຮົາຕ້ອງເສຍສະຫຼະຕົນເອງ ຮັບໃຊ້ຜູ້ອື່ນໄດ້ ເຂົ້າໃຈບໍ່ລະ? ນີ້ສ່ວນສຳຄັນອັນໜຶ່ງທີ່ຄົນບໍ່ຄ່ອຍມອງເຫັນ ແລ້ວກໍບໍ່ມີຜູ້ໃດຄ່ອຍເອົາອອກມາເທດ ເອົາອອກມາເວົ້າໃຫ້ຟັງ ແມ່ນບໍ່? ບຸກຄົນທີ່ມາຢູ່ໃນນີ້ເສຍສະຫຼະ ເສຍສະຫຼະໃນຄວາມສອນ ໃນຄວາມເສຍສະຫຼະ ຕື່ນແຕ່ເດິກໆມາໜຶ້ງເຂົ້າ ຕື່ນແຕ່ເດິກມາຕຽມອາຫານ ຕື່ນແຕ່ເດິກໄປຫົດນ້ຳຕົ້ນໄມ້ ໄປເກັບຜັກ ໄປເກັບນັ້ນນີ້ ຕຽມອາຫານ ກໍບໍ່ແມ່ນວ່າຈະຖວາຍພະຢ່າງດຽວເດ້ ກໍເພື່ອໄວ້ເພື່ອຜູ້ອື່ນນຳເດ້ ແມ່ນບໍ່? ຫຼັງຈາກນັ້ນມາແລ້ວ ຂຶ້ນໄປພັກຜ່ອນນິດໜ້ອຍ ພະສັນແລ້ວ ພາຖອຍ ມື້ນີ້ ຫຼາຍໆໝ່ອງ ບໍ່ໄດ້ຮູ້ຈັກເດ້ວ່າ ເຂົາໄດ້ສະຫຼະໂຕເອງແບບໃດ. ເຂົາບໍ່ເວົ້າໂດຍໂຕເຂົາເອງດອກ ມີແຕ່ເຮົານີ້ແຫຼະເວົ້າໃຫ້ຟັງ. ເຮົານີ້ແຫຼະເປັນຜູ້ເວົ້າໃຫ້ຟັງ. ຫຼັງຈາກຄົນກິນແລ້ວ ຖືຫໍ່ເມືອບ້ານນຳແດ່ແລ້ວກະ ຜູ້ໃດຢູ່ລະ? ຜູ້ໃດລ້າງລະ? ກໍພວກຢູ່ນີ້ແຫຼະ ແມ່ນບໍ່ລະ? ຈັ່ງຊັ້ນຕົວະ. ຖ້າເຂົາບໍ່ລ້າງ ກູຊິລົງໄປລ້າງເອົາເອງ. ລ້າງເຈີດແມ່ງຖິ້ມເບິດເດ້. ຖ້າມັນມີມັນຍາກແໝເນາະ ເຂົ້າໃຈບໍ່ລະ? ຖ້າມັນມີມັນຍາກ ຖ້າບໍ່ຢາກຍາກ ຢ່າບົ່ນ ເຂົ້າໃຈບໍ່ລະ? ຖ້າບໍ່ຢາກຍາກ ຢ່າຈົ່ມຄວາມນັ້ນຄວາມນີ້. ເສຍສະຫຼະຢູ່ເດີ ມັນແມ່ນທຳມະດາເດີ. ຟັງພວກນັ້ນ ບາງຄົນນີ້ມາພັກສອງມື້ສາມມື້ ບາດຊິເມືອກໍເມືອເລີຍ ຮອດບໍ່ເກັບຜ້າຫົ່ມມາໄວ້ໃຫ້ເຂົາ. ເຂົາຕ້ອງຊັກ ເຂົາຕ້ອງຊັກ ເຂົາຕ້ອງຕາກແດດ ເຂົາຕ້ອງເພິ່ງ ແລ້ວເຂົາຈັ່ງເກັບເຂົ້າສູ່ຖົງໄດ້ ເກັບໄວ້ ກັນແມງສາບ ກັນຂີ້ກ້ຽມ. ຮູ້ຈັກຂີ້ກ້ຽມບໍ່? ຮູ້ຈັກກະຊ່າງ ບໍ່ແປກໍໄດ້ດອກເນາະ. ກັນຂີ້ເຂັບແມງງອດເຂົ້າໄປຊ່ອນໄປຢູ່ໃນຫັ້ນ ກັນໜູກັດ ກັນຍ່ຽວໜູ ຮັກສາຄວາມສະອາດນັ້ນ ເພື່ອໃຫ້ທຸກຄົນທີ່ເຂົ້າມາພັກໄດ້ປອດໄພໃນເລື່ອງໂລກເລື່ອງຫຍັງແດ່ຫັ້ນລະ. ນີ້ມັນບໍ່ແມ່ນທຳມະດາເດີ. ຜູ້ທີ່ຈົ່ມຫັ້ນນາ ຄົນເຂົ້າມາພັກຈົ່ມວ່າເຂົາເວົ້ານຳເຈົ້າຂອງບໍ່ດີ ຫຼືວ່ານັ້ນນີ້ບໍ່ສະອາດ ມຶງມາຊັກໃຫ້ເຂົານັ້ນ ແລ້ວໄປຈົ່ມຫາແມ່ມຶງບໍ? ອີຫ່າມັນກໍເລີຍ ແຕ່ອີຫ່າໃດດອກຫວາ ມຶງດ່າໄປແມ່ງມົ້ວໄປເບິດ. ນ້ຳມື້ນີ້ເຂົາຕ້ອງເກັບນ້ຳ ຕ້ອງຍ້າຍນ້ຳ ຕ້ອງດູແລ ຕ້ອງເບິ່ງຄວາມ ດູແລຄວາມສະອາດ ປັດກວາດສະຖານທີ່ເດ້ ບໍ່ແມ່ນທຳມະດາເດ້. ນັ້ນແຫຼະ ຈັ່ງບອກວ່າການລະກິເລດນັ້ນກໍມີຫຼາຍແບບຫຼາຍວິທີ. ການລະມານະທິດຖິ ການລະຄວາມເຫັນແກ່ຕົວ ຄືການສະຫຼະຕົວເອງອອກໄປຮັບໃຊ້ຜູ້ອື່ນໄດ້ເດ້. ພະພຸດທະເຈົ້າເຮົາ ເພິ່ນສະຫຼະຕົວເອງໄປຮັບໃຊ້ຜູ້ອື່ນເດ້. ບໍ່ວ່າແຕ່ຮັບໃຊ້ຄົນ ຫຼື ຮັບໃຊ້ຮອດສັດ ຮູ້ຈັກບໍ່ລະ? ເພິ່ນສັ່ງສອນຮອດສັດພຸ້ນເດ້. ທຳມະດາຕິ ສັດເດຍລະສານໝູ່ນັ້ນ. ພວກເຮົາບໍ່ຮູ້ຈັກຊື່ໆເດ້ລະ. ມັນກໍມີຫົວໃຈຄືເຮົານັ້ນແຫຼະ ມັນກໍມີຄວາມຮູ້ສຶກຄືເຮົາລະ. ຄົນກັບ ບັດນີ້ມະນຸດ ແລະ ສັດເດຍລະສານນະ ມີຄວາມເຈັບປວດຮ້ອນໜາວເໝືອນກັນ ມີຄວາມຫິວ ມີຄວາມເຈັບໄຂ້ໄດ້ປ່ວຍເໝືອນກັນ ແລະ ມີຄວາມຕາຍເໝືອນກັນ. ບຸກຄົນອັນເປັນທີ່ຮັກພັດພາກຈາກເຮົາ ຫຼື ເຮົາຊິພັດພາກຈາກເຂົາ ໂສກເສົ້າອາໄລເສຍໃຈ ຄິດເຖິງກັນ ຮ້ອງຫາກັນເໝືອນກັນ ແມ່ນບໍ່? ນັ້ນແຫຼະ ນັ້ນແຫຼະ ຈັ່ງວ່າ ຈັ່ງມາຍົກຂຶ້ນວ່າມະນຸດ ນີ້ແປວ່າຜູ້ມີໃຈສູງ ຫຼື ຜູ້ຍົກຈິດຍົກໃຈໃຫ້ສູງກວ່າສັດໄດ້ ເພາະສັດກໍມາຈາກມະນຸດ ທຳຜິດພາດນະ ທຳຜິດພາດ ບໍ່ມີຄຸນນະທຳ ບໍ່ມີສິນລະທຳ ບໍ່ມີນ້ຳໃຈ ເຫັນແກ່ຕົວ ຄົດໂກງ ຫຼອກລວງ ໃຊ້ອິດທິພົນຕ່າງໆໃນການບັງຄັບເຂົາ ຕາຍຕົກນະລົກສາກ່ອນເດ້ ຈັ່ງມາເປັນສັດ ຈັກວ່າລະ. ນີ້ແຫຼະຄວາມເປັນມາຂອງສັດ ກໍບໍ່ແມ່ນວ່າເປັນສັດຂຶ້ນມາເລີຍໄດ້ງ່າຍໆປານໃດເດ້ ເປັນຄົນສາກ່ອນເນາະ. ມັນຕ້ອງເລວອີ່ຫຼີເດ້ ຈັ່ງເປັນໄດ້ອັນພວກນີ້. ໂອ້ຍ ຖ້າຊິເອີ່ຍປາກອອກຊື່ນີ້ ເຂົາກໍບໍ່ເຫັນນຳ ຄືວ່າຫັ້ນແຫຼະ. ໂອ້ ນາຍພົນສະຫວ່າງຊັ້ນຈັ່ງຊີ້ ຮອດຍົດນັ້ນຍົດນີ້ ເຮົາກໍຮູ້ຈັກເບິດເລີຍ. ພຸ້ນ ຮູ້ຈັກມາຮອດແຕ່ສະໄໝຫຼາຍພະພຸດທະເຈົ້າພຸ້ນ ພວກເສນາບໍດີ ພວກ ປຸໂລຫິດ ມື້ນີ້ ແລ້ວຈະເອົາສະໄໝຊຸມື້ນີ້ ອອກຊື່ໄດ້ກໍອອກ ກໍບໍ່ອອກ ລູກເຂົາຊິຄຽດ. ຖ້າຄຽດແລ້ວມັນມາຂ້າເຮົາ ມັນບໍ່ຂ້າມັນເອງຕິ ຫ່າມຶງນີ້ເນາະ. ລູກກິນປາ ປາເປັນໃຜ? ປາກໍເປັນພໍ່ມັນນັ້ນແຫຼະ. ຈັກວ່າລະ ນາຍພົນອັນນັ້ນນະ ວາຍ ມັນພົນເອກພຸ້ນເດ້ ອັນນັ້ນ ມັນທຳມະດາບໍ? ຫຼັງຈາກຕາຍແລ້ວກໍໄປຫ່ວງສົມບັດຕິ ລູກກໍໄດ້ເປັນບັກໃຫຍ່ພໍແຮງລະ ນາຍພັນ ນາຍພົນຕີ ພົນຫຍັງໄປແລ້ວລະ. ແຕ່ຕອນພໍ່ມັນຢູ່ ມີຊີວິດຢູ່ກໍຕິ ເລີຍຄິດວ່າ ຊີວິດບັ້ນປາຍກູຊິໄປຢູ່ສວນດອກ ແມ່ນບໍ່? ເລີຍໄປເກີດເປັນປາຢູ່ໃນສວນ. ລູກເຂົາກໍສະຫຼອງອຳນາດຍົດຖາບັນດາສັກໃຫຍ່ໂຕຕິ ເຂົາກໍຕັກເອົາປານັ້ນແຫຼ້ວມາກິນ ກໍກິນພໍ່ມັນນັ້ນແຫຼະ ຈັກວ່າລະ. ພໍ່ມັນສູນຕິ ພໍ່ໂທ້ ກູເຮັດກັບມຶງດີປານນີ້ ມຶງຂ້າກູບໍ? ເຂົາທຸບຫົວຕິ ຈັກວ່າລະ ລົງນະລົກພຸ້ນ. ເທົ່າດຽວນີ້ບໍ່ທັນໄດ້ຮູ້ເມື່ອຢູ່ວ່າເຈົ້າຂອງຊິສິ້ນຍາມໃດອີກ. ບອກຊື່ກໍໄດ້ ແຕ່ບໍ່ບອກ ລູກມັນຊິມາຂ້າ. ຫຼາຍຄົນຢູ່ເດ້ລະ ທີ່ມີຊື່ທີ່ຮູ້ເຫັນຢູ່ນີ້ນະ ແຕ່ວ່າເຂົາບໍ່ເຫັນນຳ ຄືທຸກໆຄົນຢູ່ໃນນີ້ບໍ່ເຫັນນຳ ແຕ່ວ່າຜູ້ອື່ນເພິ່ນເຫັນຢູ່. ຜູ້ເພິ່ນເຫັນເພິ່ນກໍເຫັນຢູ່ ເພິ່ນກໍລຸ້ນຢູ່ເດ້ ມຶງຢ່າເວົ້າເດ້ ມຶງຢ່າເວົ້າເດ້ ມຶງຕາຍເດ້. ເລີຍບໍ່ເວົ້າດອກ ອີ່ພໍ່ ບໍ່ເວົ້າດອກ ເພາະບໍ່ມີປະໂຫຍດດອກເນາະ. ມີປະໂຫຍດສຳລັບເຮົາ ບໍ່ມີປະໂຫຍດສຳລັບເຂົາ ແຕ່ເປັນໂທດສຳລັບເຮົາຕິ. ແຕ່ເຮົາກໍບໍ່ຢ້ານດອກວ່າ ຫາກບໍ່ເວົ້າ ຄຳວ່າຢ້ານມັນບໍ່ມີແລ້ວລະ. ນັ້ນແຫຼະ ຫຼາຍຢ່າງຢູ່ເດີ ປຸໂລຫິດຈັ່ງຊີ້ ພວກທະນາຍ ເຂົ້າໃຈບໍ່? ພວກປຸໂລຫິດ ພວກທະນາຍ ໂອ້ຍ ແຕ່ສະໄໝໃດພຸ້ນ ໄລ່ມາໃໝ່ ພຸດທະເຈົ້າອົງໃດກໍໄດ້ທັງນັ້ນແຫຼະ. ເອົາແຄ່ທີ່ວ່າເຮົາໄດ້ບວດນຳ 3,584,392 ພະພຸດທະເຈົ້າ ເຮົາບໍ່ໄດ້ບວດນຳແຕ່ພະພຸດທະເຈົ້າໂຄດົມ ບໍ່ໄດ້ເອຫິພິກຂຸ ບໍ່ໄດ້ອອກບວດນຳປາກເພິ່ນຊື່ໆຕົວະ ເລີຍບໍ່ນັບໃສ່ພຸ້ນ ສັດມາແຕ່ພຸ້ນ 80 ພຸ້ນກໍໄດ້ຕົວະ ອະສົງໄຂ ທຳມະດາ ເລີຍນັ້ນອີກ. ແຕ່ວ່າບວດປາຍສາສະໜານີ້ ບໍ່ພາດຈັກອົງເລີຍ ເທົ່າໃດໂກດພຸດທະເຈົ້າກໍຕາມ ໂກດລ້ານ ອັນ ຖ້າວ່າແຕ່ໄດ້ເກີດເປັນຄົນນະ ແຕ່ສ່ວນມາກບໍ່ໄດ້ເປັນໃຫຍ່ປານໃດດອກ ເປັນແຕ່ຕົກນະລົກ ຕົກນະລົກແດ່ ເປັນສັດເດຍລະສານແດ່ ເປັນເປດແດ່ເດ້ ບໍ່ຄ່ອຍມີຍົດຖາບັນດາສັກ ແລະ ອຳນາດຄືໃຜເດ້ ໄໝ້ແຕ່ໄປແນວຈັ່ງຊັ້ນນະ. ທັງເທື່ອແມງກຸ້ນໄໝ້ຢູ່ໃນອຸສຸທະນະລົກຕົວນີ້ ທັງເທື່ອກໍໄດ້ເຫັນຕາສິນຢູ່ ຕາສິນກໍແມງໜັກກວ່າກູອີກ ແລ້ວ ບໍ່ໄດ້ວ່າຊິມາອ້າງວ່າຊິໄດ້ໄປເກີດເປັນຕາເທວະດາເຈົ້າຟ້າຈັກກະພັດເດ້ ຊິບອກໃຫ້ ສ່ວນມາກຕົກນະລົກ. ເຂົ້າໃຈວ່າຕາສິນເຈົ້າ ເຈົ້ານັ້ນມືກໍຢູ່ຈັ່ງຊີ້ເດ້ ຫ້ອຍອ່ອນຕ້ອນຢູ່ເທິງເດ້ເຈົ້ານັ້ນນະ ເຜີຍາມໃດລົງເດ້ເຈົ້າກໍເລີຍ. ເອົາລະ ນີ້ຄືໃຫ້ເຫັນໂທດຕ່າງໆຂອງຄົນທີ່ບໍ່ມີສິນລະທຳ ບໍ່ມີຄຸນນະທຳ ຄົນທີ່ບໍ່ອາດສາມາດລົດຕົວເອງລົງໄປຮັບໃຊ້ຜູ້ອື່ນໄດ້ ສະຫຼະຕົວເອງລົງຮັບໃຊ້ຜູ້ອື່ນໄດ້ ແຍ່ງຊິງນຳແດ່ ກອງເງິນ ກອງທອງ ກອງຊື່ ກອງສຽງນັ້ນນະ ສະຫຼະມັນແດ່. ເຮົາກໍໄດ້ແຕ່ບອກດອກວ່າ ເພາະວ່າເຮົາບໍ່ອາດສາມາດໄປປ່ຽນແປງຜູ້ອື່ນໄດ້ ເຮົາປ່ຽນແປງຕົວເອງໄດ້. ຢ່າລືມ ເຮົາບໍ່ອາດສາມາດໄປປ່ຽນແປງຜູ້ອື່ນໄດ້ເດີ ໃຈຂອງເຂົາຢູ່ໃນກາຍຂອງເຂົາ. ເຮົາຈະທຳອະໄລກັບເຂົາໄດ້ ຖ້າເຂົາໄມ່ທຳ ເຂົ້າໃຈບໍ່ລະ? ໃຈຂອງເຮົາໃນກາຍຂອງເຮົາ ເຮົາກໍຍັງບັງຄັບຍາກຢູ່ເນາະ ແຕ່ກໍບັງຄັບໄດ້ ເຂົ້າໃຈບໍ່ລະ? ບັງຄັບໄດ້ ຝຶກໄດ້ ທຳໄດ້ ຮູ້ຕົວໄດ້. ນັ້ນແຫຼະ ໃຫ້ຄິດເບິ່ງດີໆເດີ ເຮົາເກີດມາເພາະມີຄວາມສົມຮູ້ຮ່ວມຄິດນຳກັນ. ຄົນທີ່ເກີດມາເປັນຜົວເປັນເມຍກໍຕາມ ເປັນພໍ່ແມ່ລູກ ລຸງປ້າອາອາວ ມີຄວາມສົມຮູ້ຮ່ວມຄິດຮ່ວມກັນ ຕາມຄວາມໜັກ ຕາມຄວາມເບົາ ເຂົ້າໃຈບໍ່ລະ? ມັນຈຶ່ງມາເກີດເປັນພໍ່ແມ່ລູກຊຶ່ງກັນແລະກັນ ເກີດມາເປັນຍາດສາຍໂລຫິດ ຝ່າຍພໍ່ຝ່າຍແມ່ຊຶ່ງກັນແລະກັນ ແລ້ວເກີດມາເປັນພວກຮ່ວມຊະຕາດຽວກັນ ເກີດໃນໝູ່ບ້ານນັ້ນ ນ້ຳຖ້ວມໄປນຳກັນ ໄຟໄໝ້ໄປນຳກັນ ເພາະມີ ສົມຮູ້ຮ່ວມຄິດໄປນຳກັນ. ຖ້າເກີດມາໃນໝູ່ບ້ານນັ້ນ ໃນຕະກູນນັ້ນ ໝູ່ບ້ານນັ້ນ ໄປທາງດີກໍດີໄປນຳກັນ ເພາະມີຄວາມສົມຮູ້ຮ່ວມຄິດໄປໃນທາງສຳມາທິດຖິ ດີໄປນຳກັນ ກໍເລີຍລວມກັນຈັ່ງຊັ້ນ. ມາລວມຢູ່ໃນປະເທດດຽວກັນອີກ ບັດນີ້ແບ່ງອອກມາເປັນປະເທດລະ ປະຕິຮູປະເທສະວາໂສຈະ ເກີດຢູ່ໃນປະເທດຕ່າງໆ ເກີດຢູ່ໃນປະເທດອັນສົມຄວນຫຼືບໍ່ສົມຄວນ ກໍແລ້ວແຕ່ເຫດມັນ. ປະຕິຮູປະເທນີ້ ເກີດໃນປະເທດນັ້ນໆ. ທີ່ຈິງເຮົາມີຄວາມສົມຮູ້ຮ່ວມຄິດນຳກັນ ເຈົ້າວ່າລະ ເຂົາລົບກັນ ເຂົາກໍມີຄວາມສົມຮູ້ຮ່ວມຄິດນຳກັນ ໃນການໄປທຳລາຍຜູ້ອື່ນນັ້ນແຫຼະ ຮູ້ຈັກບໍ່ລະ? ພວກເຮົາມີຄວາມສົມຮູ້ຮ່ວມຄິດມາໃນທາງທີ່ບໍ່ບຽດບຽນ ພວກເຮົາກໍເລີຍຖືກບຸນກຳອັນເປັນກຸສົນກຳດີ ທີ່ມີຄວາມສົມຮູ້ຮ່ວມຄິດມານຳກັນ ຈຶ່ງມາເກີດໃນປະເທດອັນເປັນປະເທດທີ່ສົມຄວນ ຮຽກວ່າປະຕິຮູປະເທສະວາໂສຈະ ປຸບເພຈະກະຕະປຸນຍະຕາ. ການທຳບຸນໄວ້ໃນການກ່ອນ ຮ່ວມກັນ ຈຶ່ງໄດ້ເກີດມາທີ່ປະເທດອັນສົມຄວນດ້ວຍກັນ. ນັ້ນແຫຼະ ຈຶ່ງມີພຸດທະສາສະໜາ ຈຶ່ງມີຄວາມຮູ້ເປັນທາງເດີນໃຫ້ພວກເຮົາເດີນຕາມຄວາມເປັນຈິງ ເລີຍເອີ້ນວ່າພຸດທະສາສະໜາ. ທີ່ຈິງແລ້ວ ຖ້າຊິເວົ້າເລື່ອງສາສະໜາ ມັນບໍ່ແມ່ນ ມັນເປັນທຳມະນະ ມັນເປັນຄວາມຈິງ. ສາສະໜາແປວ່າຫົນທາງເດີນ ຫຼື ວິຊາຄວາມຮູ້ທີ່ຈະຕ້ອງເດີນຕາມ ວິຊາຄວາມຮູ້ຕາມຄວາມເປັນຈິງ ແລະ ເດີນຕາມຄວາມເປັນຈິງເອົານະ. ເຮົາກໍຍັງເຂົ້າມາຕາມຄວາມຈິງໄດ້ຢູ່ນະ ໂດຍສຳມາທິດຖິຢູ່. ທຳມະຕ່າງຫາກທີ່ເປັນຄວາມຈິງຂອງທຸກຊີວິດສັບພະສັດນະ ທັງມະນຸດ ແລະ ອະມະນຸດທັງຫຼາຍ ເກີດແກ່ເຈັບຕາຍສະເໝີກັນ. ແຕ່ວ່າຜູ້ຊິເຂົ້າເຖິງຈຸດສູງສຸດແຫ່ງທຳມະ ກໍເລີຍວ່າຕ້ອງເຂົ້າຫາຜູ້ຮູ້ ຕ້ອງເດີນຕາມຄວາມຮູ້ ຕາມຄວາມເປັນຈິງ ເລີຍເອີ້ນສາສະໜາພຸດ. ຂອງເຮົາບໍ່ມີເທບເທວະດາອິນພົມມາດົນບັນດານໃດທັງສິ້ນ. ຂອງເຮົາບໍ່ມີເລີກງາມຍາມດີ. ຄວາມຮູ້ອັນນີ້ ວິຊາອັນນີ້ ບໍ່ມີເທວະນິຍົມ ບໍ່ນິຍົມເທວະດາ ບໍ່ໄດ້ສົນໃຈພວກນັ້ນນະ. ເຮົາເຊື່ອໝັ້ນໃນຄຳວ່າກຳຂອງເຮົາເອງ ຈຶ່ງຮຽກວ່າສັດໂລກເປັນໄປຕາມກຳ. ການກະທຳສິ່ງອັນໃດທີ່ເຮົາກະທຳເອົາໄວ້ ເຮົານັ້ນແຫຼະຈະເປັນຜູ້ຮັບຜົນຂອງກຳນັ້ນໆສືບໄປ. ບໍ່ມີຜູ້ອື່ນດົນບັນດານເດ້. ຫັ້ນແຫຼ້ວ ສ່ວນພວກອື່ນຍັງໄປຫາເຊື່ອວ່າເທວະດາຊິດົນບັນດານຄວາມລ່ຳຄວາມລວຍ ຄວາມໂຊກລາບວາສະໜາ. ຕົວເອງເຮັດເອງທັງນັ້ນ ຄິດບໍ່ອອກບໍ? ແມ່ນບໍ່ລະ? ຕົວເຮົາເອງສະແຫວງຫາເອງ ຕົວເຮົາເອງແລ່ນໄປເຮັດເອົາເອງເດ້ ເຮົາຈັ່ງໄດ້ ແມ່ນບໍ່? ເຮົາຈັ່ງໄດ້ ເຮົາຈັ່ງເສຍ ບໍ່ແມ່ນຜູ້ອື່ນດົນບັນດານ. ແຕ່ດົນບັນດານເຂົາຊັງເຮົາປານໃດ ເຂົາກໍດົນບັນດານເຮົາຕາຍແລ້ວຕົວະເນາະ. ມີແຕ່ມັນຕາຍເອົາເອງ ຈັ່ງຊັ້ນແຫຼ້ວ. ສຳນຶກສຳນຽກອີກອັນໜຶ່ງ ພວກເຮົານັ້ນ ການສະຫຼະຕົວເອງ ລົດຕົວເອງລົງໄປຮັບໃຊ້ຜູ້ອື່ນໄດ້ ນັ້ນແຫຼະຄືການລະ ເຂົ້າໃຈບໍ່ລະ? ມັນບໍ່ແມ່ນແຄ່ສະຫຼະໃນແຮງກາຍ ຕ້ອງສະຫຼະຄວາມເຫັນພ້ອມ ເຂົ້າໃຈບໍ່? ເຂົາດ່າ ໂອ້ຍ ອີ່ຫຍັງ ໝາກມ່ວງກໍບໍ່ງາມ ບໍ່ແຊບ ກໍຢ່າໄປຄຽດເຂົາ ເຂົ້າໃຈບໍ່ລະ? ໂຫ ກູປູກລອດຕາຍ ອີຫ່ານີ້ ມຶງມາຫົດນ້ຳນຳກູບໍ ວ່າເດ້. ຢ່າຈ່ອຍອັນນີ້ ເຂົາມາຂໍບັກຫຸ່ງຈັ່ງຊີ້ກໍແພງເຂົາເດ້ ໃຫ້ຫີແໝງຫຍັງ ຕາຊັງຄືຫຍັງ ຕົວພໍ່ກັບແມ່ມັນຕົວະ ຢ່າຈ່ອຍອັນນີ້ ຈັ່ງຊັ້ນອີ່ຫຼີເດ້. ຍາຍຫ່ານີ້ ແມ່ນບໍ່ອີເຕ້ຍ? ບໍ່ແມ່ນອີເຕ້ຍໜຶ່ງເດ້ ອີເຕ້ຍສອງ. ມຶງເຫັນແລ້ວບໍ່ເຄື່ອງສຳອາງ ມຶງໃຊ້ຍີ່ຫໍ້ໃດ? ໂອ້ຍ ອີຫ່າເອີຍ ປານນັ້ນ ແຍງໆ ມຶງຢາກໄດ້ຜົວຢູ່ ຫີຂຶ້ນ ຫີຂຽວ ມຶງຊິງາມໄປໃຫ້ຜູ້ໃດດຽວນີ້? ເຫັນບໍ່? ມຶງຊິໄປບວດໄດ້ຈັ່ງໃດ? ມຶງຍັງຢາກທານັ້ນທານີ້ຢູ່ ອີຫ່າມຶງ ໂອ້ຍ. ເອົາ ສະມາທານ ນອນຫຼັບແລ້ວບັດນີ້ ໄດ້ດ່າຄົນແລ້ວ.